ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ، ܣܒܪܢ ܟܠܝܗܝ ܝܘܡܢܘܟܘܢ ܗܘܝ ܒܪܝܟܐ ܘܒܣܝܡܐ. ܚܕ ܣܗܡܐ ܪܒܐ ܡܢ ܣܪܢܐ، محور، ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ، ܒܗܘܐ ܒܘܬ ܚܕ ܡܠܘܐܐ ܚܕܬܐ ܘܦܪܝܫܐܝܬ ܓܘ ܡܚܪܐ، ܗܘ ܕܝܠܗ ܡܚܪܐ ܕܗܝܟܘ، شعر الهايكو. ܘܟܕ ܐܪܚܢ ܝܠܗ ܚܕ ܡܚܘܪܐ ܡܢ ܒܢܝ̈ ܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ، ܬܘܬܒܐ، مغترب، ܒܐܬܪܐ ܕܐܘܣܬܪܠܝܐ، ܩܢܐ ܠܢ ܦܪܣܬ ܕܣܚܒܪܬܐ ܠܐܬܪܐ ܕܒܝܬ ܢܗܪܝܢ، عراق، ܕܣܩܒܠܚ ܩܐ ܡܝܩܪܘܬܗ ܓܘ ܕܐܗܐ ܣܘܘܕܐ ܕܝܠܢܝܐ. ܥܡܢ ܝܠܗ ܡܚܘܪܐ ܡܝܩܪܐ ܣܪܗܕ ܗܘܙܝܐ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܡܚܘܪܐ ܡܝܩܪܐ ܓܘ ܕܐܗܐ ܣܘܘܕܐ. ܐܝܬܠܝ ܐܝܩܪܐ ܒܝܘܟܘܢ ܘܒܝܕ ܐܬܝܪܝܬܐ ܕعراقية سريانية. ܪܒܐ ܒܫܝܢܐ. ܡܝܩܪܘܬܘܟ ܐܝܟ ܫܡܐ ܕܒܝܬܘܬܐ ܓܘܢܐܝܬ، ܘܐܝܟ ܫܡܐ ܦܪܨܘܦܝܐ، ܡܚܘܪܐ ܣܪܗܕ ܗܘܙܝܐ، ܝܘܬ ܝܕܝܥܐ، معروف، ܓܘ ܚܕ ܣܗܡܐ ܡܢ ܡܨܥ̈ܐ ܕܥܡܢ، ܓܘ ܕܐܬܪܐ ܘܒܪܝܐ. ܐܝܢܐ ܥܡܐ ܥܡ ܕܐܗܐ، ܟܕ ܚܙܝܢ̈ܐ ܕܐܬܝܪܝܬܐ ܝܢܐ ܪܒܐ، ܡܛܐ ܡܫܦܪ ܡܩܪܘܒ ܗܘܐ ܓܢܘܟ ܩܐ ܚܙܝܢ̈ܢ ܚܒܝܒ̈ܐ. ܣܪܗܕ ܗܘܙܝܐ، ܗܘܝܢ ܓܘ ܙܟܘ ܒ1963. ܩܪܝܢ ܓܘ ܡܫܪܝܬܐ ܕابتدائية، ܫܪܘܝܬܐ ܝܠܗ ܡܕܪܫܬܐ ܕܙܘܙܢ ܓܘ ܙܟܘ. ܚܝܫܢ ܠܒܓܕܕ، ܒܬܪ ܗܕܟ ܒ1974 ܩܪܝܢ ܓܘ إعدادية التجارة المركزية، ܘܩܪܝܢ ܓܘ ܒܝܬ ܨܘܒܐ ܕܒܓܕܕ إدارة واقتصاد. ܘܚܪܬܐ ܡܫܘܪܐ ܠܝ ܡܢ ܬܡܐ، ܐܝܟ ܕܟܠܢ ܝܕܥܚ ܦܠܫܐ ܘܡܢܕܝ. ܒ1991 ܦܠܛ ܠܝ ܡܢ عراق. ܚܫ ܠܝ ܠܐܣܛܢܒܘܠ، ܠܬܘܪܟܝܐ، ܦܝܫ ܠܝ ܓܘ ܬܘܪܟܝܐ ܚܕ ܫܢܬܐ ܘܚܕ ܡܢ ܚܕܟܡܐ ܝܪ̈ܚܐ. ܚܪܬܐ ܚܫ ܠܝ ܠܡܠܒܘܪܢ ܓܘ ܐܘܣܬܪܠܝܐ، ܘܗܠ ܐܕܝܐ ܓܘ ܐܘܣܬܪܠܝܐ ܓܗܐ ܩܕܡܝܬܐ ܐܬܢ ܡܢ ܟܡܐ ܫܢ̈ܐ. ܐܬܬ ܒܫܝܢܐ. ܡܪܒܐ ܒܣܝܡܐ. ܡܕܝܢ، ܐܝܕܢ ܡܚܘܪܢ ܡܝܩܪܐ، ܫܒܪܘܬܐ ܝܗܘܐ ܓܘ ܙܟܘ، ܥܠܝܡܘܬܐ ܝܗܘܐ ܓܘ ܒܓܕܕ، ܫܒܩܬܐ ܕܐܬܪܐ ܝܗܘܐ ܫܢܬܐ ܕ91. ܓܘ ܕܐܗܐ ܡܫܩܠܐ، ܫܒܘܩ ܡܢ، ܝܥܢܝ، ܕܪܫܬܐ ܒܝܬ ܨܘܒܝܬܐ ܕܐܡܝܪܘܟ ܡܝܩܪܘܬܘܟ، إدارة واقتصاد، ܐܝܬ ܗܘܐ ܠܘܟ ܚܕܟܡܐ ܚܘܦܛ̈ܐ ܣܦܪ̈ܝܐ، أدبية، ܘܬܚܒܐܝܬ تحديداً ܡܚܪܝܐ، وبالتالي ܚܕܟܡܐ ܦܠܛ̈ܐ، نتاجات؟ ܐܝܢ ܫܘܪܐ ܠܗ ܟܬܒܬܐ ܡܢ دور المراهقة، ܕܝܠܗ ܟܠ ܚܕ ܟܬܒ ܚܕܟܡܐ ܡܢܕܝܢ̈ܐ ܕܝܚܫܒ ܝܠܗܝ، ܐܢ ܝܚܫܒ ܝܠܗܝ ܡܘܫܚܬܐ ܘܫܥܪ̈ܐ، ܒܣ ܚܕܟܡܐ شخبطات ܝܗܘܐ، ܝܥܢܝ، ܒܣ ܟܠܝܗܝ ܝܠܗܝ ܒܚܠܨܬܐ ܝܠܗܝ ܟܠܝܗܝ ܣܪܗܕ. ܐܕ ܡܪܬ ܗܘܐ ܝܚܫܒ، ܝܥܢܝ ܐܢܐ ܒܘܪܣܡ ܠܝ، ابتسمت، ܣܒܒ ܐܘܦ ܐܢܐ ܥܒܝܕܘܢ، ܝܥܢܝ ܚܫܒܚ ܝܠܗ معلقات. معلقات. ܟܬܒܚ ܠܗ. ܘܐܢܝ ܗܘܝ ܚܕܟܡܐ ܒܕܪܐ ܦܫܝܛܐ. ܠܐ، ܠܐ، شخبطات ܝܐܡܪܢ ܐܢܐ. ܒܣ ܐܝܓܗ ܕܡܛܐ ܠܢ ܠܚܕ ܡܢܕܝ ܐܚܪܢܐ، ܐܝܐ ܝܠܗ ܡܫܪܝܬܐ. ܐܝܐ ܝܠܗ ܡܫܪܝܬܐ. ܘܟܠܗ ܝܗܘܐ عاطفية أغلب ܕܝܗ، ܝܥܢܝ ܟܝܢܝܐ ܝܠܗ، ܡܢܕܝ ܪܒܐ ܟܝܢܝܐ ܝܠܗ. ܐܝܓܗ ܗܠ ܡܛܐ ܠܝ ܠܚܕ ܝܘܡܐ ܡܫܘܕܪܝ ܚܕ ܡܢܝܗܝ ܠܦܪܣ ܙܒܢܐ ܕطريق الشعب. ܡܫܘܕܪܝ ܚܕ ܫܡܐ ܐܚܪܢܐ، ܝܥܢܝ ܠܐ ܒܫܡܝ. مستعار. ܐܚܪ ܐܢ ܝܘܡܢ̈ܐ ܠܐ ܝܗܘܐ ܒܫܡܐ، ܝܥܢܝ ܒܫܡܐ ܝܙܕܥܚ ܗܘܐ، ܡܫܕܪܚ ܗܘܐ. ܗܕܟ ܝܠܗ. ܡܫܘܕܪܝ ܒܚܕ ܫܡܐ ܐܚܪܢܐ ܘܦܪܣ ܠܗ، ܝܗܘܐ ܡܚܙܢܐ ܦܪܝܣܐ ܓܘ طريق الشعب. ܒܣ ܠܐ ܡܨܐ ܠܝ ܐܡܪܢ ܐܗܐ ܕܝܠܗ. ܡܢ ܬܡܐ ܡܫܘܪܐ ܠܝ ܟܬܒܐ ܚܕܟܡܐ ܡܘܫܚܬ̈ܐ نثرية، ܝܥܢܝ ܕܝܠܝ ܕܐܟܝ ܝܠܗ نثر. ܝܥܢܝ ܫܘܪܝܐ ܝܗܘܐ ܗܪ ܒܕܗܘ ܙܒܢܐ ܕܥܠܝܡܘܬܐ ܘܒܬܪ ܓܪܘܣܐ ܕܡܝܩܪܘܬܘܟ ܚܕܟܐ ܓܘ ܒܓܕܕ. ܘܝܥܢܝ ܡܘܕ ܐܕܫܐ، ܡܘܕ نوع ܕܡܚܪܐ ܟܬܒܬ ܗܘܐ، ܚܐܪܐ ܝܢ ܥܡܘܕܝܐ ܝܢ قصيدة النثر؟ ܚܐܪܐ ܝܗܘܐ. ܐܢܝ ܝܗܘܐ ܫܘܪܝܐ، ܗܩܝ ܠܢ ܒܘܬ ܫܘܪܝܐ، ܒܘܬ بداية. ܚܐܪܐ ܝܗܘܐ ܡܫܪܝܬܐ، ܚܐܪܐ ܝܗܘܐ. ܡܓܪܒ ܠܝ عمودية ܠܐ ܩܡ ܥܓܒܐ ܠܝ، ܡܣܒܒ ܗܘܬ متقيد، ܐܢܐ بالنسبة لي. ܘܚܪܬܐ ܓܕܡ ܠܝ ܚܕܟܐ ܚܕܟܐ، ܗܠ ܡܛܐ ܠܝ، ܐܝ ܚܪܬܐ ܟܬܝܒܐ ܗܘܐ ܠܝ ܡܢ ܩܕܡ ܡܢܚܐ ܕܪܒܝ ܝܘܢܢ ܗܘܙܝܐ، ܡܠܦܢܐ ܪܒܝ ܝܘܢܢ ܗܘܙܝܐ ܒܪܘܢ ܕܡܡܝ، ܡܢܚ ܡܝܬܘܟ. ܟܬܝܒܐ ܗܘܐ ܠܝ ܒܕܘܙܘܬܐ ܒܥܕܢܐ ܐܢ ܦܪܝܣܐ ܠܝ ܓܘ ankawa.com، ܘܐܘܢ ܕܩܠܗ ܐܠܝ ܗܪ ܒܗܘ ܝܘܡܐ ܐܡܝܪܗ ܐܗܐ ܝܠܗ ܡܫܘܚܬܐ. ܐܗܐ ܝܠܗ ܟܡܝܠܬܐ، ܐܗܐ ܝܠܗ قصيدة نثرية كاملة ܝܥܢܝ. ܪܒܐ ܨܦܝܝ. ܕܝܠܝ ܡܢ ܬܡܐ. ܝܥܢܝ ܡܢ ܚܕ ܓܒܐ طالما ܕܐܡܪܚ ܒܥܪܒܝܐ ܕܟܪܘܟ ܫܡܐ ܕܡܠܦܢܐ، ܝܥܢܝ ܐܠܗܐ ܡܢܝܚ ܠܗ، ܝܘܢ ܗܘܙܝܐ، ܚܫܚܬܐ ܝܠܗ ܡܩܪܘܚ ܫܠܡܐ ܘܐܝܩܪܐ ܩܐ ܪܘܚܗ، ܝܗܘܐ ܡܠܦܢܐ، ܣܦܪܐ، ܡܠܫܢܢܐ، ܝܕܝܥܐ ܝܗܘܐ ܚܕ ܪܡܙܐ ܡܢ ܪܡܙܐ ܕܣܦܪܘܬܐ ܘܠܫܢܐ ܓܘ ܕܐܢܝ ܕܪ̈ܐ ܐܚܪ̈ܝܐ. ܡܢ ܓܒܐ ܐܚܪܢܐ ܒܐܡܪܐ ܝܘܬ ܡܝܩܪܘܬܘܟ ܝܥܢܝ ܦܪܣ ܠܘܟ ܓܘ ܕܗܘ ܙܒܢܐ ܡܘܫܚܬܐ، ܝܥܢܝ ܦܠܛܐ، نتاجات، ܘܐܦ ܡܫܘܬܦܐ ܝܘܬ ܓܘ ܥܕܥܐܕܐ، ܓܘ ܩܪܝܬܐ، ܡܚܪܝܐ. ܒܣܘܪܬ ܘܥܪܒܝ. ܒܣܘܪܬ ܘܥܪܒܝ. ܡܫܘܬܦܐ ܝܘܢ ܓܘ ܥܕܥܐܕܐ، ܪܒܐ ܥܕܥܐܕܐ. ܐܦ ܓܘ ܚܕܟܡܐ ܕܘܟܢ̈ܐ ܐܝܟ ܕܐܢܝ ܕܠܝܬ ܗܘܐ ܠܢ ܡܨܝܬܐ ܕܦܠܛܚ ܗܘܐ ܒܪܝܐ ܓܘ ܟܘܪܘܢܐ، ܒܙܒܢܐ ܕܟܘܪܘܢܐ، ܥܒܕ ܗܘܐ ܠܢ ܚܕܟܡܐ ܕܘܟܢ̈ܐ ܕܝ ܗܡܙܡܚ ܗܘܐ ܒܝܗ، ܩܪܚ ܗܘܐ ܒܝܗ ܫܥܪ̈ܐ. ܚܕ ܡܢܝܗܝ ܒܥܝܐ ܐܚܪܝܬܐ، ܒܪܐ ܗܘܐ ܠܗ ܚܕ مهرجان ܕܗܝܟܘ ܓܘ ܒܓܕܕ، ܓܘ عراق. ܠܐ ܡܨܚ ܐܡܪܚ ܓܘ ܒܓܕܕ، ܡܣܒܒ ܝܗܘܐ online. ܘܐܢܐ ܡܫܘܪܟ ܗܘܐ ܠܝ ܒܝܗ ܡܢ ܐܘܣܬܪܠܝܐ. ܘܥܒܕ ܗܘܐ ܠܝ شهادة تقديرية ܩܐ ܕܝܝ ܡܢ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܥܝܪܩܝ̈ܐ. ܪܒܐ ܨܦܝܝ. ܪܒܐ ܨܦܝܝ. ܡܚܘܪܢ ܡܝܩܪܐ، ܗܕܝܐ ܡܛܝܚ ܠܣܪܢܐ، محور ܕܣܗܡܐ ܙܘܕܐ ܕܐܗܐ ܚܠܩܬܐ ܕܐܬܝܐ ܒܘܬ ܕܝܗ ܘܡܘܕܟܪܘܟ ܡܝܩܪܘܬܘܟ ܡܚܪܐ ܕܗܝܟܘ. شعر الهايكو، ܟܕ ܝܘܬ ܡܝܩܪܘܬܘܟ ܡܕܝܠܢܐ مختص ܒܐܗܐ شعر. ܡܢܗܪܬ ܩܐ ܚܙܝܢ̈ܢ ܡܝܩܪ̈ܐ، ܡܐ ܝܠܗ ܡܚܪܐ ܕܗܝܟܘ؟ ܐܝܟܐ ܡܫܘܪܐ ܠܗ؟ ܘܕܐܟܝ ܡܛܐ ܠܗ ܠܣܦܪܘܬܐ ܪܒܝܬܐ ܘܒܬܪ ܗܕܟ ܣܦܪܘܬܐ ܐܡܪܚ ܕܥܡܢ؟ ܘܐܢܝ ܕܝܠܝܬ̈ܐ ܩܕ ܗܘܝܐ ܨܘܪܬܐ ܓܠܝܬܐ. ܡܚܪܐ ܕܗܝܟܘ، ܐܝܒܢ ܐܡܪܚ، ܝܠܗ ܗܘ ܒܘܫ ܡܚܪܐ ܟܪܝܐ ܓܘ ܣܦܪܝܘܬܐ ܕܥܠܡܐ. ܩܕܝܡܐ ܘܟܪܝܐ. ܐܗܐ ܡܫܘܪܐ ܠܗ ܡܢ ܝܦܢ، ܡܢ ܚܕ ܫܩܝܠܐ، ܦܝܫ ܠܗ ܫܩܝܠܐ ܡܢ ܚܕ ܡܫܘܚܬܐ ܒܘܫ ܝܪܝܟܬܐ ܡܢܗ. ܬܠܬܐ ܣܪ̈ܛܐ ܩܕܡܝ̈ܐ ܕܡܫܘܚܬܐ ܒܘܫ ܝܪܝܟܬܐ ܡܢܗ ܝܗܘܐ ܬܢܟܐ. ܬܠܬܐ ܣܪ̈ܛܐ ܩܕܡܝ̈ܐ. ܐܘܐ ܫܡܐ ܝܠܗ ܝܢ ܬܢܟܐ صفة ܝܠܗ؟ ܫܡܐ ܕصنف. صنف ܝܠܗ. صنف ܕܚܕ ܡܚܪܐ ܐܚܪܢܐ ܒܘܫ ܝܪܝܟܐ ܡܢ ܗܝܟܘ. ܪܒܐ ܨܦܝܝ. ܐܗܐ ܝܗܘܐ ܗܝܟܝ ܕܡܫܪܝܬܐ ܕܬܢܟܐ. ܡܫܪܝܬܐ ܕܬܢܟܐ، ܬܠܬܐ ܣܪ̈ܛܐ ܡܐܟ ܕܐܡܝܪܢ، ܝܗܘܐ ܡܢ 17 ܚܕܝܘܬ ܩܠܐ ܝܦܢܝ̈ܐ، ܠܐ ܕܝܢ، ܝܦܢܝ̈ܐ ܝܐܡܪܝ ܠܗ ܡܘܪܐ. ܐܢܝ 17 ܚܕܝܘܬ ܩܠܐ، ܝܠܗ ܬܠܬܐ ܣܪ̈ܛܐ، ܣܪܛܐ ܩܕܡܝܐ ܚܡܫܐ ܚܕܝܘܬ ܩܠܐ، ܣܪܛܐ ܕܬܪܝ ܫܒܥܐ، ܣܪܛܐ ܕܬܠܬܐ ܚܡܫܐ. ܟܐ ܦܝܫܝ 17. ܐܗܐ ܝܗܘܐ ܡܩܕܡ ܡܬܣܘ ܒܫܘ ܕܝܠܗ ܒܪܝܢܐ ܕܗܝܟܘ، ܡܨܚ ܐܡܪܚ، ܝܗܘܐ هزلي، ܝܥܢܝ ܬܠܬܐ ܣܪ̈ܛܐ ܩܕܡܝ̈ܐ ܝܗܘܐ هزلي، ܩܕ ܝܥܒܪ ܓܘ ܡܫܘܚܬܐ ܒܘܫ ܝܪܝܟܬܐ. ܝܗܘܐ هزلي، ܝܗܘܐ ܓܚܟܐ، ܝܗܘܐ ܡܛܥܠܬܐ ܕܬܢܝܬܐ. ܗܪ ܛܥܠܬܐ ܕܬܢܝܬܐ ܒܝܗܝ، ܩܕ ܡܗܙܪܝ ܗܘܘ ܓܢܗ ܩܕ ܝܥܒܪܝ ܗܘܘ ܓܘ ܡܫܘܚܬܐ. ܘܝܥܒܕܝ ܗܘܘ ܡܘܪܝܐ ܒܝܗ، ܝܗܘܐ ܡܫܚܬܐ ܕܬܢܟܐ، ܝܐܡܪܝ ܗܘܘ ܠܗ ܪܝܢܓܐ. ܐܗܐ ܡܬܣܘ ܒܫܘ 1644 ܗܠ 1694، ܐܘܢ عمر ܕܝܗ ܝܠܗ، ܝܥܢܝ ܕܪܐ 17، ܫܩܝܠܝ ܠܗ ܐܢܝ ܬܠܬܐ ܣܪ̈ܛܐ ܩܕܡܝ̈ܐ، ܡܚܘܬܬ ܠܗ ܓܘܝܗܝ، ܥܒܕ ܠܗ ܚܕ ܡܫܘܚܬܐ ܒܓܢܗ ܕܝܗ ܟܡܝܠܬܐ ܘܒܘܫ ܫܦܝܪܬܐ ܘܒܘܫ ܪܘܚܢܝܬܐ ܘܚܪܬܐ جدية ܥܒܝܕܐ ܠܗ ܓܘܝܗܝ. ܗܐ. ܐܝܓܗ ܡܘ ܥܒܕ ܠܗ؟ ܡܘܬܒ ܠܗ ܓܘ ܫܪ̈ܛܐ. ܗܐ. ܡܘܬܒ ܠܗ ܩܕܝܡܘܬܐ. ܕܠܐ استعارة ܘܠܐ مجاز. ܡܘܬܒ ܠܗ ܓܘܗ ܫܪܛܐ ܐܢܢܩܝܐ ܝܗܘܐ ܟܝܢܐ، ܝܗܘܐ ܐܩܡܘܬܐ. ܚܕ ܡܢ ܐܩܡ̈ܐ ܕܫܢܬܐ، فصول السنة. ܐܢ ܚܕ ܪܡܙܐ ܡܢ ܐܩܡܐ. ܝܥܢܝ ܐܝܟ ܕܐܡܪܚ ܠܣܬܘܐ ܬܠܓܐ. ܬܠܓܐ، ܡܛܪܐ. ܐܝܓܗ ܕܐܡܪܚ ܬܠܓܐ ܝܕܥܚ ܣܬܘܐ ܝܠܗ. ܡܛܪܐ ܝܕܥܚ ܣܬܘܐ ܝܠܗ. ܐܝܓܗ ܕܐܡܪܚ ܘܪܕܐ، ܐܢ ܪܒܝܥܐ، ܬܠܬ ܢܝܣܢ. ܠܐ ܝܠܗ، ܘܗܕܟܐ. ܐܝܓܗ ܐܘܢ ܡܘܬܒ ܠܗ ܐܘܐ ܫܪܛܐ أساسي ܓܘ ܕܝܗ. ܡܘܕܝ ܝܗܘܐ ܫܡܗ ܦܚܠܬܐ ܐܘܐ ܡܚܘܪܝܐ؟ ܡܬܣܘ ܒܫܘ. ܝܥܢܝ يعتبر ܗܘ مطور ܝܢ مجدد؟ ܐܘܢ ܡܨܚ ܐܡܪܚ ܝܗܘܐ ܒܪܝܢܐ ܕܗܝܟܘ. ܡܣܒܒ ܡܩܕܡ منه ܝܗܘܐ ܗܝܟܝ، ܐܝܓܗ ܕܝܗܘܐ ܗܝܟܝ ܝܗܘܐ هزلي ܐܝܟ ܕܐܡܝܪܢ. ܠܐ ܝܗܘܐ جدي. ܠܐ ܝܗܘܐ ܒܢܘܫܗ. ܐܘܐ ܫܩܝܠܐ ܠܗ ܚܕ ܒܢܘܫܗ، ܥܒܝܕܐ ܠܗ ܡܫܘܚܬܐ ܟܡܝܠܬܐ ܡܢ ܬܠܬܐ ܣܪ̈ܛܐ، ܥܒܝܕܐ ܠܗ ܡܢ 17 ܚܕܝܘܬ ܩܠܐ، ܥܒܝܕܐ ܠܗ مقاطع صوتية. ܥܒܝܕܐ ܠܗ ܓܕܝܡܘܬܐ ܪܒܐ، ܥܒܝܕܐ ܠܗ، ܡܘܬܒ ܠܗ ܓܘܗ ܫܪ̈ܛܐ ܐܚܪ̈ܢܐ، ܝܠܗܝ مشهد ܐܢܝ. ܗܫܝܐ. ܗܫܝܐ. ܡܚܙܝܐ ܗܫܝܐ. ܡܚܙܝܐ ܗܫܝܐ. ܡܘܬܒ ܠܗ ܓܘܗ ܠܐ ܐܢܝܘܬܐ، ܡܪܚܩ ܠܗ ܡܢܗ ܐܢܝܘܬܐ. ܝܥܢܝ، ܟܬܘܒܐ ܕܗܝܟܘ ܠܐ ܡܥܒܪ ܠܗ ܓܢܗ ܕܝܗ ܓܘ قصيدة. الأنا غائبة. الأنا غائبة. في الشعر. ܐܠܐ ܗܘܝܐ ܒܐܢܢܩܝܘܬܐ ܓܪܓ ܟܬܒ ܠܗ، ܟܬܒ ܠܗ. ܐܗܐ ܫܩܠ ܠܗ ܡܢܗ. ܟܠ ܡܢܕܝ ܚܫܒ ܠܗ، ܒܝܕ، ܥܒܕ ܠܗ ܚܕ، ܡܨܚ ܐܡܪܚ ܚܕ ܐܣܘܪܐ ܒܝܢ ܒܪܢܫܐ ܘطبيعة. ܡܣܒܒ ܐܢܝ ܚܫܒܝ ܠܗ ܒܪܢܫܐ، ܐܦ ܐܚܢܢ ܚܫܒܚ ܠܗ ܒܪܢܫܐ ܝܠܗ ܚܕ جزء من طبيعة، ܠܐ ܝܠܗ؟ ܗܕܟ ܝܠܗ. ܗܝܓܗ ܐܘܢ ܐܣܘܪܐ ܒܝܢ ܒܪܢܫܐ ܘطبيعة ܡܩܪܘܒ ܠܗ ܪܒܐ. ܩܐ ܒܘܬ ܗܕܟ ܟܐ ܐܡܪ ܐܢ ܒܥܝܬ ܝܕܥܬ ܠܨܢܘܒܪ، ܓܪܓ ܐܙܠܬ ܠܨܢܘܒܪ، ܚܙܬ ܨܢܘܒܪ، ܐܙܠܬ ܟܣܠܗ. ܐܢ ܒܥܝܬ ܝܕܥܬ ܠܚܝܙܪܢ، ܓܪܓ ܐܙܠܬ ܠܚܝܙܪܢ، ܚܙܬ ܠܗ. ܝܥܢܝ، ܒܚܙܬ ܠܗ مشهد ܗܘܐ. ܝܥܢܝ، ܐܝܓܗ ܕܐܡܪܬ ܚܕ ܡܢܕܝ ܗܘܐ مشهد ܐܢܝ حقيقي ܒܪܝܐ. ܠܐ ܝܠܗ ܒܣ ܒخيال ܕܝܘܟ ܒܪܝܐ. ܪܒܐ ܨܦܝܝ. ܝܥܢܝ ܐܝܬܢ ܫܡܢ̈ܐ ܐܚܪ̈ܢܐ ܦܪ̈ܝܫܐ ܓܘ ܡܚܪܐ ܕܗܝܟܘ ܥܠ ܫܘܝܐ ܕܝܦܢ؟ ܐܝܬܢ، ܩܡ ܕܡܫܢܚ ܠܕܐܟܝ ܦܠܛ ܠܗ ܡܢ ܝܦܢ؟ ܐܝܬܢ ܝܘܣܦ ܒܘܣܘܢ، ܐܝܬܢ ܡܣܐܘܟܐ ܫܝܟܝ، ܐܝܬܢ ܐܝܣܐ، ܐܝܬܢ ܪܒܐ، ܐܝܬܢ ܪܒܐ. ܒܣ ܐܢܝ ܐܪܒܥܐ ܝܠܗ ܪ̈ܫܝܐ، ܡܣܐܘܟܐ ܫܝܟܝ، ܐܢܝ ܫܪ̈ܛܐ ܕܝܢ ܐܡܪܐ ܩܐ ܕܝܘܟ ܟܠܝܗܝ، ܡܘܬܒ ܠܗ ܡܬܣܘ ܒܫܘ ܩܐ ܡܚܪܐ ܗܝܟܘ ܟܠܣܝܟܝܐ. ܟܠܣܝܟܝܐ. ܚܪܬܐ ܐܬܐ ܠܗ ܡܣܐܘܟܐ ܫܝܟܝ، ܕܝܠܗ ܒܬܪ 1868 ܡܢ ܦܠܚܬܐ ܕܝܦܢ ܠܥܠܡܐ، ܡܫܘܚܠܦ ܠܗ ܓܘ ܕܝܗ ܩܕ ܡܛܘܪܐ. ܥܒܕ ܠܗ ܛܘܘܪܐ ܓܘ. ܥܒܕ ܠܗ ܛܘܘܪܐ ܓܘ ܕܝܗ. ܡܘ ܥܒܕ ܠܗ ܡܣܐܘܟܐ ܫܝܟܝ؟ ܥܒܕ ܠܗ ܠܐ ܫܪܛܐ ܕܐܩܡܐ ܓܘ ܕܝܗ، ܠܐ ܡܘܬܒ ܠܗ ܫܪܛܐ ܕܐܩܡܐ، ܫܩܠ ܠܗ ܫܪܛܐ ܕܐܩܡܐ. ܠܐ، ܠܐ ܫܪܛܐ، ܠܐ ܚܕ فصل ܝܢ ܚܕ ܪܡܙܐ من فصول السنة. ܫܩܠ ܠܗ ܐܠܐ 17 ܚܕܝܘܬ ܩܠܐ، ܫܩܝܠܝ ܠܗ، ܐܡܝܪܗ، ܒܣ ܒܗܘܐ ܪܘܚܢܝܐ ܐܝܟ ܗܝܟܘ ܩܕܡܝܐ. ܪܘܚܢܐܝܬ ܒܗܘܐ ܗܕܟ. ܗܝܓܗ ܗܕܝܐ ܐܝܬܢ ܟܬܒ̈ܐ ܕܗܝܟܘ ܟܬܒܝ ܒܬܪܝ ܣܪ̈ܛܐ، ܒܚܕ ܣܪܛܐ، ܒܚܕ. ܒܣ ܝܠܗ ܪܘܚܢܐܝܬ، ܝܠܗ ܓܘܗ ܟܠ ܫܪ̈ܛܐ ܐܚܪ̈ܢܐ، ܐܢ ܐܣܐ ܕܓܪܓ ܟܬܒܝ ܠܗ ܝܠܗ ܓܘ ܕܝܗ. ܪܒܐ ܨܦܝܝ. ܗܕܝܐ ܐܚܢܢ ܝܥܢܝ ܠܐܟܐ ܐܬܐ ܠܗ ܠܪܥܝܢܝ ܚܕ ܢܘܩܙܐ ܐܡܪܚ ܠܗ، ܚܕ نقطة طريفة ܚܘܫ ܐܡܪܚ. ܐܚܢܢ ܣܡܐ ܙܘܕܐ ܡܢ ܣܘܪܘܬܢ ܗܠ ܐܕܝܘܡ ܝܘܡܐ ܐܝܓܗ ܕܬܟܪܚ ܝܦܢ، Japan، ܝܥܢܝ ܝܠܗ ܝܕܥܬܐ معروفة ܒܬܪܝ ܡܢܕܝܢ̈ܐ. ܘܩܕܡܝܐ ܛܘܘܪܐ ܬܟܢܘܠܘܓܝܐ، تطور تكنولوجي ܓܘ ܓܓܠܐ ܡܫܚܠܦܐ، ܓܘ مختلف مجالات الحياة. ܕܬܪܝ ܓܘ ܐܬܠܝܛܘܬܐ، رياضة، ܘܬܚܒܐܝܬ تحديدا، ܐܡܪܚ ܠܗܘܢ ܐܢ ܕܦܠܫܐ، الألعاب القتالية، ܝܥܢܝ ܓܝܕܘ، ܟܪܬܐ، ܬܐܝܟܘܢܕܘ، ܐܢܐ. ܐܕܝܘܡ ܝܘܡܐ ܝܦܢ ܘܡܚܪܐ، ܡܚܪܐ ܘܝܦܢ، ܚܕܟܐ ܐܚܪܢܐ ܒܥܝܐ ܠܢ ܡܢܗܪܬܐ ܒܘܬ ܕܐܘ ܡܠܘܐܐ. ܨܦܝܝ ܐܡܪܘܟ ܗܘܐ ܠܗ ܦܘܬܚܐ ܕܝܦܢ، انفتاح، ܦܠܝܛ ܠܗ ܐܘܐ ܡܚܪܐ ܕܗܝܟܘ ܩܐ ܬܒܝܠ. ܩܐ ܬܒܝܠ. ܬܡܡ ܠܢ ܐܘܐ ܡܫܩܠܐ، ܐܝܐ مرحلة. ܦܠܝܛ ܠܗ ܩܐ ܬܒܝܠ. ܝܥܢܝ ܡܛܐ ܠܗ ܠܣܦܪܘܬܐ ܐܡܪܚ ܬܒܝܠܝܬܐ ܘܒܬܪ ܗܕܟ ܥܪܒܝܬܐ ܐܢ ܚܕܪ̈ܘܢܢ ܘܒܬܪ ܗܕܟ ܣܦܪܘܬܐ ܕܥܡܢ ܐܚܢܢ ܣܘܪܝܐ؟ ܗܐ. ܐܝܓܗ ܕܡܛܐ ܠܗ، ܐܝܓܗ ܕܦܠܛ ܠܗ ܡܚܪܐ ܕܗܝܟܘ ܡܢ ܝܦܢ، ܐܝܟܐ ܡܛܐ؟ ܠܐܢ ܐܢܫ̈ܐ ܩܘܪܒܐ ܐܠܗ ܝܠܗܝ ܡܬܪܓܡܢ̈ܐ ܕܗܝܟܘ. ܬܪܓܡܬܐ. ܐܝܓܗ ܓܪܓ ܗܘܐ ܗܘܐ ܚܕܟܡܐ ܐܢܫ̈ܐ ܚܝܐ ܓܘ ܝܦܢ، ܩܕ ܥܒܕܝ ܗܘܐ ܬܪܓܡܐ ܕܐܗܐ ܗܝܟܘ، ܘܦܗܡܝ ܗܘܐ ܠܗ، ܡܣܒܒ ܬܪܓܡܐ ܠܐ ܝܠܗ ܗܡ ܗܕܟܐ ܣܢܝܘܬܐ. ܡܘ ܥܒܕ ܠܗܝ؟ ܩܕܡܝܐ، ܥܒܕ ܠܗܝ ܐܡܪܝܟܝܐ، ܐܙܪܐ ܦܐܘܢܕ، ܐܙܪܐ ܦܐܘܢܕ ܚܕ ܡܢܝܗܝ ܡܫܘܚܠܦ ܠܗ. ܡܚܘܪܐ ܡܬܪܓܡܢܐ. ܡܚܘܪܐ ܐܢܓܠܝܙܝܐ. ܐܡܪܝܟܝܐ. ܐܡܪܝܟܝܐ. ܗܢܐ ܘܕܝܢ ܒܠܫܢܐ ܐܢܓܠܣܢܝܐ ܬܘܪܓܡ ܠܗ. ܐܢܐ ܒܐܡܪܢܘܟ ܡܘ ܟܬܒ ܠܗ، ܠܐ ܝܕܥܢ ܟܡܐ ܡܬܘܪܓܡ ܠܗ، ܠܐ ܡܬܘܪܓܡ ܠܗ، ܐܢܐ ܠܐ ܝܕܥܢ ܐܗܐ ܡܢܕܝ، ܒܣ ܒܐܡܪܢܘܟ ܡܘ ܥܒܕ ܠܗ ܡܢ ܚܕܐ ܡܫܘܚܬܐ ܝܪܝܟܬܐ. ܒ1913 ܝܠܗ ܡܫܘܚܬܐ ܕܝܗ. ܝܥܢܝ ܓܗܐ ܩܕܡܝܬܐ ܟܬܒܝ ܗܝܟܘ، ܥܙܪܐ ܦܐܘܢܕ ܟܬܒ ܠܗ ܒ1913. ܟܬܝܒܐ ܠܗ ܚܕܐ ܡܫܘܚܬܐ ܝܪܝܟܬܐ ܥܒܝܕܐ ܠܗ ܡܢ ܬܠܬܝ ܒܬ̈ܐ، ܡܘܡܛܝ ܠܗ ܓܕܝܡܘܬܐ ܥܒܝܕܝ ܠܗ 14 ܬܢܝܬ̈ܐ. ܡܢ ܬܠܬܝ ܒܬ̈ܐ 14 ܚܫܚܬ̈ܐ ܚܒܪ̈ܢܐ. ܗܐ، ܥܒܝܕܝ ܠܗ 14 ܚܫܚܬ̈ܐ ܚܒܪ̈ܢܐ ܩܕ ܝܥܒܕ ܠܗ ܗܝܟܘ. ܪܒܐ ܨܦܝܝ. ܘܐܗܐ ܪܒܐ ܝܠܗ ܩܕܡܝܬܐ ܕܝ ܐܡܪܝ، ܝܠܗ ܩܕܡܝܬܐ ܕܟܬܝܒܐ ܠܗ ܚܕ ܒܠܫܢܐ ܐܢܓܠܝܣܝܐ. ܫܘܪܝܐ ܕܕܪܐ ܫܘܪܝܐ ܕܕܪܐ ܕ20، 1913، ܟܬܝܒܐ ܠܗ ܓܘ ܚܕܐ ܡܓܠܬܐ. ܐܝܓܗ ܕܦܝܫ ܠܗ ܦܪܝܣܬܐ، ܘܦܝܫ ܠܗ ܦܪܝܣܬܐ، ܗܐ، ܡܢܗ ܘܦܝܫ ܠܗ ܫܩܠܬܐ صورية. ܐܝܬܢ ܚܕ ܐܕܫܐ الصورية، الشعر الصورية، ܕܐܟܝ ܝܠܗ. ܗܐ. ܡܢܗ ܘܦܝܫ ܠܗ ܫܩܠܬܐ. ܡܘ ܥܒܕ ܠܗ؟ ܐܗܐ ܡܫܘܚܬܐ ܝܠܗ في محطة مترو باريس. ܐܘܢ ܚܝܫܐ ܓܘ محطة مترو باريس ܘܚܙܐ ܠܗ ܚܕ حالة، ܝܥܢܝ ܚܕ ܐܘܪܚܐ، ܚܕ ܡܢܕܝ، ܓܘ ܚܙܝܬܐ ܕܐܢܫ̈ܐ ܓܘ محطة. ܗܘܠܗ ܟܬܝܒܬܐ ܟܣܠܝ ܟܠܗ. ܥܒܕ ܠܗ ܡܢܗ ܗܝܟܘ. ܡܢ ܕܐܗܐ ܡܫܘܪܐ ܠܗ ܗܝܟܘ ܐܢܓܠܝܙܝܐ. ܐܝܓܗ ܚܪܬܐ ܡܛܐ ܠܗ ܠܥܪܒܝܐ. ܕܐܟܝ ܡܛܐ ܠܗ؟ ܡܛܝܬܘܢ ܠܕܐܢܝ ܐܬܪ̈ܘܬܐ ܕܝܢ ܘܠܣܦܪܘܬܐ ܥܪܒܝܬܐ، ܗܐ، ܣܦܪܘܬܐ ܥܪܒܝܬܐ. ܡܛܐ ܠܗ ܠܣܦܪܘܬܐ ܥܪܒܝܬܐ ܒ1963، ܟܬܒ ܠܗ عز الدين المناصرة. ܟܬܒ ܠܗ ܚܕܟܡܐ، ܡܘ ܐܡܪܝ ܠܗ، ܠܐ ܝܠܗ ܗܝܟܘ، ܒܣ ܝܠܗ قرب ܠܗܝܟܘ. ܚܪܬܐ 1963 ܟܬܝܒܐ ܠܗ. ܝܥܢܝ ܝܠܗ ܚܕ ܡܢ ܒܟܝܪ̈ܐ رواد ܕܗܝܟܘ ܓܘ ܡܨܥܝܐ ܥܪܒܝܐ، ܐܘܐ ܫܡܐ ܕܡܘܕܟܪ. ܗܕܝܐ ܚܕܟܡܐ ܐܡܪܝ ܠܐ ܝܠܗ ܗܝܟܘ ܐܘ ܕܟܬܒ ܠܗ. ܝܥܢܝ ܐܡܪܝ ܠܗ ܚܕ ܫܡܐ ܐܚܪܢܐ، ܠܐ ܢܬܚܪ ܠܗ. ܐܢܐ ܚܕܟܡܐ ܢܘܩܙ̈ܐ ܟܬܝܒܐ ܝܘܢ، توقيعات. توقيعات، توقيعات، بالضبط، توقيعات ܝܠܗ ܐܡܪܝ، ܐܡܪܝ ܠܗ توقيعات. توقيعات ܠܐ ܝܠܗ ܐܝܟ ܗܝܟܘ. ܒܣ ܦܠܛ ܠܗ ܡܢܝܗܝ، ܦܠܛ ܠܗ ܡܢ ܒܬܪ ܡܢܗ ܪܒܐ، ܐܝܒܢ ܐܡܪܚ شعراء ܕܗܝܟܘ. ܡܢܝܗܝ ܡܨܚ ܐܡܪܚ سامح درويش، ܡܢܝܗܝ ܦܠܛ ܠܗ مغربي سامح درويش. ديمتري ܐܒܓܪܝܢܘܣ ܐܕܝܠܗ ܡܢ ܣܘܪܝܐ. ܝܘܢܝܐ، ܗܐ، ܡܢ ܣܘܪܝܐ. ܡܢ ܣܘܪܝܐ ܝܠܗ. ܫܡܐ ܝܘܢܝܐ. ܫܡܐ ܝܘܢܝܐ ܝܠܗ، ܒܠܟܐ ܕܝܠܗ ܗܘ ܒܪܝܐ ܓܘ ܣܘܪܝܐ. أصل ܕܝܗ ܬܡܐ. ܐܘܢ ܟܬܒ، ܝܥܢܝ، ܚܕ ܦܨܠܐ ܪܒܐ ܨܦܝܝ ܒܘܬ ܗܝܟܘ، ܡܣܒܒ ܝܠܗ ܬܪܓܡܢܐ ܕܝܦܢܝܐ ܘܟܬܒ ܒܝܕ ܝܦܢܝܐ. ܐܝܓܗ ܚܝܪܘܟ ܐܠܗ ܒܝܕܥܘܟ ܐܗܐ ܡܫܘܚܬܐ ܝܠܗ ܗܝܟܘ. ܠܐ ܝܠܗ ܚܕ ܡܢܕܝ ܐܚܪܢܐ، ܠܐ ܝܠܗ ܚܕ ومضة ܐܝܟ ܕܐܡܪܚ. ܫܒܘܩ ܡܢ ܡܝܩܪܘܬܘܟ، ܐܝܬܠܢ ܫܡܢ̈ܐ ܐܚܪ̈ܢܐ ܡܢ ܒܢܝ̈ ܥܡܢ ܣܘܪܝܝܐ ܐܝܢܐ ܝܕܝܥܐ ܐܝܟ ܡܚܘܪܐ ܕܗܝܟܘ؟ ܒܐܢܝ ܫܢ̈ܐ ܐܚܪ̈ܝܐ؟ ܡܩܕܡ ܕܙܢ ܠܕܐܘܐ، ܡܛܚ ܠܚܕܟܡܐ ܥܪܒܝܐ ܕعراق. عراق ܐܝܬܠܢ ܚܕܟܡܐ، ܡܢܝܗܝ علي القيسي، ܟܬܒ، ܐܘ ܕܥܒܕ ܠܢ ܡܢܗ ܚܕ أمسية ܓܘ online، ܥܒܕ ܠܢ ܟܠܢ ܡܚܕܕܐ، ܐܘܢ ܝܗܘܐ ܚܕ ܡܢܝܗܝ. ܟܬܒ ܡܫܘܚܬܐ ܥܪܒܝܬܐ ܒعراق، ܐܟܐ ܠܐ ܝܠܗ ܒܚܝܐ. ܐܝܬܠܢ ܣܘܪܝܐ، ܡܘ ܐܡܪܢܘܟ؟ ܡܨܢ ܐܡܪܢ ܙܝܥܐ ܝܘܚܢܢ ܕܝܠܗ، ܫܠܡܐ ܘܐܝܩܪܐ ܩܐ ܙܝܥܐ ܝܘܚܢܢ، ܚܒܪܐ ܫܪܝܪܐ ܝܠܗ ܓܘ ܣܝܕܢܝ ܝܠܗ ܗܘ. ܟܬܒ ܨܦܝܝ، ܟܬܒ ܡܫܘܚܬܐ ܗܝܟܘ. ܒܣ ܟܬܒ ܠܗ ܒܥܪܒܝ، ܟܬܒ ܠܗ ܒܝܕ English. ܗܕܝܐ ܡܫܘܪܐ ܠܗ، ܡܬܪܓܘܡ ܠܗ، ܐܝܬܠܗ ܚܕ ܡܫܘܚܬܐ ܨܦܝܝ ܝܠܗ، ܪܒܐ ܨܦܝܝ. ܥܒܝܕܐ ܠܗ ܠܣܘܪܝܝܐ. ܐܝܬܠܢ عبد الأحد خالي ܡܓܪܘܒܐ ܝܠܗ، ܐܝܬܠܢ فهد إسحق ܡܓܪܘܒܐ ܝܠܗ، ܝܥܢܝ ܟܠܗ ܐܢܐ ܐܝܬܠܗ. ܫܠܡܢ ܘܐܝܩܪܢ ܩܐ ܕܐܢܝ ܫܡܢ̈ܐ. ܩܐ ܕܐܢܝ ܫܡܢ̈ܐ ܘܩܐ ܪܒܐ ܐܚܪ̈ܢܐ. ܘܐܝܬܠܢ ܐܚܪ̈ܢܐ ܒܣ، ܝܥܢܝ ܝܗܒܠܗ ܡܓܪܘܒܐ ܩܕ ܟܬܒܝ. ܡܓܪܘܒܐ ܝܠܗ قد ܟܬܒܝ، ܘܐܝܬܠܢ ܐܝܩܪܐ ܒܝܗ ܟܠܝܗܝ. ܪܒܐ ܨܦܝܝ، ܗܕܝܐ ܡܚܘܪܢ ܡܝܩܪܐ، ܡܢܗܪܬܐ ܒܣܝܡܬܐ ܝܠܗ ܕܡܘܩܪܒܐ ܠܘܟ ܒܘܬ ܡܚܪܐ ܕܗܝܟܘ، ܡܘܕܝ ܝܠܗ ܡܘܕܝ ܕܠܐ ܝܠܗ، ܕܐܟܝ ܦܝܫ ܠܗ ܡܫܘܪܝܐ ܓܘ ܝܦܢ، ܡܢܝ ܝܗܘܐ ܐܢ ܩܕܡܝܐ ܕܡܫܘܪܐ ܠܗܘܢ ܒܗ، ܚܪܬܐ ܦܠܝܛ ܠܗ ܠܬܒܝܠܝܘܬܐ، ܒܬܪ ܗܕܟ ܡܛܐ ܠܗ ܠܣܦܪܘܬܐ ܥܪܒܝܬܐ، ܚܪܬܐ ܠܣܦܪܘܬܐ ܕܥܡܢ ܣܘܪܝܐ. ܗܕܝܐ ܩܕ ܨܘܪܬܐ ܦܝܫܐ ܟܡܝܠܬܐ ܩܡ ܚܙܝܢ̈ܢ ܚܒܝܒ̈ܐ ܒܘܬ ܕܐܗܐ ܡܚܪܐ، ܣܢܝܩܐ ܝܘܚ ܕܫܡܥܚ ܚܕܟܡܐ ܛܘܦܣ̈ܐ، ܚܕܟܡܐ نماذج ܡܢ ܡܚܪܐ ܕܗܝܟܘ. ܘܫܪܪܐ ܝܠܗ ܛܠܒܚ ܒܠܫܢܢ ܣܘܪܬ ܓܗܐ ܩܕܡܝܬܐ، ܘܐܢ ܗܘܐ ܐܦ ܠܫܢܐ ܥܪܒܝܐ، ܡܐ ܛܒ ܡܐ ܫܦܝܪ. ܐܝܬܠܝ ܐܝܩܪܐ. ܐܝܩܪܐ. ܩܪܢ ܚܕܟܡܐ ܒܣܘܪܬ ܩܕܡܝܬܐ. ܐܝܠܢܬܐ ܫܠܘܚܝܬܐ. ܐܝܠܢܬܐ ܫܠܘܚܝܬܐ. ܠܚܪܒ ܦܦܐ ܪܫܡ ܒܪܩܐ ܣܘܟ̈ܐ ܕܗܒܢܝ̈ܐ. ܐܗܐ. ܫܦܝܪܐ. ܕܐܟܝ ܝܠܗ؟ ܫܦܝܪܐ، ܣܘܟܐ ܝܠܗ ܫܦܝܪܐ فعلا، معنى جميل. ܐܝܐ ܝܗܘܐ ܡܫܘܚܬܐ، ܐܝܐ ܚܘܫܒܢܬܐ ܝܠܗ ܐܝܐ ܡܫܘܚܬܐ. ܚܘܫܒܢܬܐ ܝܠܗ ܡܫܘܚܬܐ ܟܡܝܠܬܐ، ܗܐ. ܐܝܠܢܬܐ ܫܠܘܚܝܬܐ، ܐܗܐ ܣܪܛܐ ܩܕܡܝܐ. ܐܚܢܢ ܡܘܕܝ ܝܘܚ ܥܒܕܐ ܒܕܐܗܐ ܡܢܕܝ؟ ܐܚܢܢ ܥܒܕܚ ܣܪܛܐ ܩܕܡܝܐ ܟܪܝܐ، ܣܪܛܐ ܬܪܝ ܝܪܝܟܐ، ܣܪܛܐ ܬܠܬܐ ܟܪܝܐ. ܩܡܘ؟ ܡܣܒܒ ܠܝܬܠܢ ܐܚܢܢ ܐܝܐ ܚܕܝܘܬ ܩܠܐ ܕܐܝܬܠܗܝ ܐܢܝ ܝܦܢܝ̈ܐ. ܠܐ ܐܚܢܢ ܠܐ ܥܪܒܝܐ ܠܐ. ܪܒܐ ܠܫܢ̈ܐ ܠܝܬܠܗܝ، ܠܐ ܡܨܝ ܥܒܕܝ ܠܗ. ܡܣܒܒ ܚܕܝܘܬ ܩܠܐ ܝܠܗ ܚܕ ܡܢܕܝ ܐܚܪܢܐ ܕܝܦܢܝܐ، ܝܠܗ ܚܕ ܡܢܕܝ ܐܚܪܢܐ، ܗܐ. ܩܐ ܒܘܬ ܗܕܟ ܐܡܪܢ، ܐܝܠܢܬܐ ܫܠܘܚܝܬܐ، ܠܚܪܒ ܦܦܐ ܪܫܡ ܒܪܩܐ، ܐܘܐ ܚܕ ܣܪܛܐ ܐܚܪܢܐ. ܣܘܟ̈ܐ ܕܗܒܢܝ̈ܐ. ܟܘܬܐ ܕܛܝܣܬܐ. نافذة طائرة. ܥܠ ܗܘܓܐ ܕܢܦܫܗ ܪܫܡ ܬܚܘܡܐ ܕܐܬܪܐ. ܐܠܗ، ܪܒܐ ܫܦܝܪܬܐ ܝܠܗ، ܚܠܘܬܐ ܝܠܗ. ܫܘܪܢܩܐ ܙܕܝܩܐ. شرنقة ممزقة. ܒܝܢܬ ܩܒܪ̈ܐ. ܦܪܚܘܢܝܬܐ ܚܘܪܬܐ. ܐܠܗ، ܒܣܝܡܐ ܝܠܗ ܒܠܐ ܐܘܐ ܡܚܪܐ ܕܗܝܟܘ. ܠܐ ܝܠܗ؟ ܗܐ ܒܠܐ. ܪܙܐ ܕܨܘܡܐ، ܪܙܐ ܕܨܘܡܐ. ܒܬܪ ܟܘܬܐ، ܙܩܙܩܝܬܐ ܕܦܪܘܓܐ ܕܨܦܪ̈ܐ. ܨܕܢܐ. ܪܦܣܐ ܥܠ ܓܘܬܐ. كرة قدم ܗܕܝܐ ركلة للكرة. ܪܦܣܐ ܥܠ ܓܘܬܐ. ܠܚܪܒ ܦܦܐ ܛܫܐ ܣܗܪܐ. ܨܘܪܬܐ ܫܦܝܪܬܐ ܝܗܘܐ، ܫܪܪܐ. ܠܟܝܠܐ ܐܪܝܟܘܬܗ، ܠܟܝܠܐ ܐܪܝܟܘܬܗ، ܠܟܝܠܐ ܐܪܝܟܘܬܗ. ܟܠܐ ܛܦܠܐ ܪܫ ܨܒܥܬܗ. ܐܠܗ. ܒܫܪܪܐ ܝܠܗ ܫܦܝܪܐ. ܠܦ̈ܐ ܦܫܘܥ̈ܐ. ܩܪܪܝ ܦܓܪܝ ܛܦܐ ܕܡܛܪܐ. ܐܠܗ، ܪܒܐ ܣܘܕܢܐ ܝܠܗ. ܐܢܐ ܒܥܝܢ ܟܠܢ ܩܨܚܢ ܟܣ ܕܐܘܐ ܡܘܚܙܬ ܩܪܝܬܐ. ܬܡܡ، ܐܝܬܠܘܟ ܐܚܪܢܐ ܦܝܫܐ؟ ܐܝܬܠܝ، ܗܐ. ܘܒܥܝܢ ܚܕܟܡܐ ܐܚܪܢܐ، ܝܥܢܝ ܗܕܝܐ، ܝܥܢܝ ܐܢܐ ܦܪܨܘܦܐܝܬ ܘܚܙܝܢ̈ܢ ܡܝܩܪ̈ܐ ܐܢ ܕܝܕܥܝ ܠܫܢܐ ܣܘܪܬ ܨܦܝܝ ܩܪܝܬܐ ܘܟܬܒܬܐ، ܦܪܡܘܝܐ ܝܢܐ، ܒܪܝܢܬܐ ܝܠܗ ܕܚܕܟܡܐ ܚܙܝܢ̈ܐ ܠܐ ܝܠܗ ܪܒܐ ܝܕܘܥܐ ܒܠܫܢܐ، ܣܢܝܩܬܐ ܝܠܗ ܚܕ ܡܢܕܝ ܐܚܪܢܐ، ܩܪܚ ܠܗ ܒܥܪܒܝܐ، ܒܣ ܗܘ ܚܫܒܢ ܫܒܩܚ ܠܗ ܒܬܪ ܡܢܝܚܬܐ. ܗܕܝܐ ܐܝܬܠܘܟ ܚܕܟܡܐ ܐܚܪܢܐ ܒܣܘܪܬ ܩܕ ܦܠܛܚ ܚܕ ܡܢܝܚܬܐ؟ ܐܝܬܠܝ، ܐܝܬܠܝ. ܡܘܪܝܐ ܕܣܘܣ̈ܐ. سباق خيل. ܪܚܢܐ ܕܨܡܐ، ܪܚܢܐ ܕܨܡܐ، ܐܢ ܢܩܫܝܬܐ ܕܠܒܐ ܕܦܪܫܐ. ܐܠܗ. ܦܪܫܐ ܝܠܗ فارس. الفارس، أكيد. ܒܝܕܥܝܐ. ܪܛܝܒܘܬܐ ܥܠܘܬܐ. رطوبة عالية. ܛܦܝ ܐܝܕܬ̈ܐ ܕܥܚܬ̈ܐ. ܥܚܬ̈ܐ ܝܠܗܝ ܐܢܝ ܕܥܒܕܝ مساج. ܡܥܣܝܬ̈ܐ ܐܝܬܠܢ، ܥܚܬ̈ܐ. ܐܢ ܗܪ مساج، ܐܢܝ ܕܥܒܕܝ مساج. ܐܝ ܛܦܝ ܐܝܕܬ̈ܐ ܕܥܚܬ̈ܐ ܒܟܪܘܟܐ. ܟܪܘܟܐ. ܡܢܝ ܝܠܗ ܟܪܘܟܐ؟ ܡܢܝ ܝܠܗ؟ ܒܐܡܪܢܘܟ ܗܕܝܐ. ܪܛܝܒܘܬܐ ܥܠܘܬܐ. رطوبة عالية. رطوبة عالية. تلتصق أيادي ܐܢܝ ܕܥܒܕܝ مساج. ܐܠ ܐܡܪܝ ܠܗ ܠܚܕ ܡܢܕܝ ܐܚܪܢܐ ܒܥܪܒܝ. تلتصق أياديهن بيد سواح. ܐܗܐ. ܟܪܘܟܐ ܠܐܟܐ ܐܬܐ ܠܗ ܒܡܥܢܝܐ ܕسواح. سواح. ܪܒܐ ܨܦܝܝ. سواح. ܗܕܝܐ ܐܚܢܢ ܟܕ ܡܫܘܢܐ ܠܢ ܠܗܝܟܘ ܒܠܫܢܐ ܥܪܒܝܐ. ܐܝܬܠܘܟ ܚܕܟܡܐ ܛܘܦܣ̈ܐ. ܨܦܝܝ، ܐܦ ܐܢܝ ܫܡܥܚ ܠܗ ܗܘܠܗ ܒܣܝܡ̈ܐ ܠܫܢܢ. ܐܝܢܐ ܒܬܪ ܚܕ ܡܢܝܚܬܐ ܟܪܝܬܐ ܐܢ ܝܗܒܬ ܠܢ ܦܣܣܐ ܚܕ ܦܨܘܠܐ. ܚܙܝܢ̈ܐ ܡܝܩܪ̈ܐ، ܦܠܛܚ ܚܕܐ ܡܢܝܚܬܐ ܟܪܝܬܐ ܘܦܨܘܠܐ ܘܒܬܪ ܗܕܟ ܒܬ ܕܥܪܚ. ܦܘܫܘܢ ܥܡܢ. ܡܢܕܪܫ ܕܝܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ، ܟܕ ܝܠܗ ܣܗܡܐ ܙܘܕܐ ܒܘܬ ܐܗܐ ܐܕܫܐ، نوع ܚܕܬܐ ܕܡܚܪܐ، ܗܘ ܕܝܠܗ ܡܚܪܐ ܕܗܝܟܘ، شعر الهايكو. ܘܐܪܚܢ ܡܝܩܪܐ ܕܝܠܗ ܥܡܢ ܡܚܘܪܐ ܕܗܝܟܘ ܡܝܩܪܐ ܣܪܗܕ ܗܘܙܝܐ. ܡܚܘܪܢ ܡܝܩܪܐ ܪܒܝ ܥܙܝܙܐ، ܓܘ ܚܬܡܬܐ ܕܣܗܡܐ ܩܕܡܝܐ ܩܪܐ ܗܘܐ ܠܘܟ ܡܝܩܪܘܬܘܟ ܚܕܟܡܐ ܡܘܫܚܬ̈ܐ ܡܢ ܡܚܪܐ ܕܗܝܟܘ ܝܗܘܐ ܒܣܘܪܬ، ܘܐܢܐ ܪܒܐ ܚܡܠ ܠܝ ܒܝܗ ܕܘܙܘܬܐ ܝܗܘܐ ܨܘܪ̈ܝܬܐ، ܝܥܢܝ ܡܚܪ̈ܝܐ ܒܣܝܡ̈ܐ. ܐܝܢܐ ܐܝܟ ܕܐܡܝܪܝ ܩܐ ܡܝܩܪܘܬܘܟ، ܒܪܝܢܬܐ ܝܠܗ ܕܚܕܟܡܐ ܡܢ ܚܙܝܢ̈ܢ ܚܒܝܒ̈ܐ ܠܐ ܗܘܝ ܪܒܐ ܝܕܘܥܐ ܒܚܫܚܬܐ، بمفردات ܕܣܘܪܬ، ܩܕ ܡܛܝܐ ܨܘܪܬܐ، ܝܥܢܝ تتضح الصورة ܐܦ ܟܣܠܝܗܝ. ܚܕܟܡܐ ܡܘܫܚܬ̈ܐ ܒܠܫܢܐ ܥܪܒܝܐ، ܚܫܒܢ ܚܕ ܡܢܕܝ ܟܝܢܝܐ ܕܚܠܬ ܠܘܟ ܚܛܪ ܐܬܝ ܘܟܠܗ ܚܙܝܢ̈ܐ. ܗܘܝܬ ܒܣܝܡܐ. شمس حارقة. شمس حارقة. رشة أخرى على شباك الزورق، تصير القطرات سواقي. سواقي؟ سواقي. ܪܒܐ ܨܦܝܝ. لعش دافئ، لعش دافئ يجمع الطير شعر الكلب. بعد عيد الحب، بعد عيد الحب، دب أحمر، مخدة المتشرد. حلو ܝܠܗ فعلا. ܪܒܝ ܡܝܩܪܐ، ܐܝܐ ܟܠ ܚܕ ܡܢܗ ܝܠܗ ܡܫܘܚܬܐ. ܟܠ ܚܕ ܡܢܗ ܝܠܗ ܡܫܘܚܬܐ. ܟܠ مقطع ܠܐ ܝܠܗ مقطع، ܝܠܗ قصيدة لا، لا، قصيدة كاملة. ܓܘ شعر الهايكو. طقس بارد، طقس بارد. شهر العسل طويل طويل لكلبة العروس. الله، الله. ܒܣܡܐ ܓܢܘܟ. تين ناضج، تين ناضج. يقفز الدوري من غصن لآخر. ألم في الركبة. أيوة. حلو، يعني، جميل. مساء خريفي. لالتقاط حشرة من الغصن وإليه يعود الطير. الله، جميل. إنقاذ الصرصور من الماء صباحا. ܐܢܐ ܥܒܝܕܢ ܬܪܝ ܣܪ̈ܛܐ ܐܝܐ. ܕܐܡܪܢ ܐܝܬܢ ܗܕܝܐ ܬܪܝ ܣܪ̈ܛܐ ܡܨܝ؟ ܐܡܪ ܗܘܐ ܠܘܟ. إنقاذ الصرصور من الماء صباحا لم يفلح بتدني الصرصرة ليلا. حلو، جميل. زلزال. زلزال ܐܚܪܝܐ ܕܡܛܐ ܗܘܐ ܡܚܐ ܗܘܐ ܠܗ العراق وتركيا وسوريا. وسوريا. زلزال. تبلع الأرض مصاصة الطفل. أيوة. مصاصة الرضيع. مصاصة الرضيع. شمس الظهيرة. شمس الظهيرة ساطعة البركة الآسنة. حلو، جميل. أحد الشعانين. ܚܕܒܫܒܐ ܕܐܘܫܥܢ̈ܐ. كمامة عالقة بكومة أغصان الزيتون. الله. ܒܣܡܐ ܓܢܘܟ. ܐܢܐ ܝܠܗ حقائق. ܐܢܐ ܝܠܗ مشهد ܝܥܢܝ ܒܥܝܢ ܐܡܪܢ ܗܘܐ ܝܠܗ فعلا من الواقع، ܝܥܢܝ واقع. ܚܕ ܡܢܕܝ حقيقي، ܠܐ ܝܠܗ خيال، ܐܗܐ ܝܠܗ ܗܝܟܘ. ܠܐ ܝܠܗ مجاز. ܐܗܐ ܝܠܗ ܗܝܟܘ. فعلا. ܠܐ مجاز ܓܘ ܕܝܗ، ܠܐ استعارة. ܪܒܐ ܫܦܝܪܐ ܝܠܗ. ܘܟܠ ܡܢܕܝ ܝܠܗ ܗܪ ܗܘ. رمز ܝܠܗ ܗܪ ܗܘ، ܐܝܠܢܬܐ ܝܠܗ ܐܝܠܢܬܐ، كمامة ܝܠܗ كمامة. ܪܒܝ ܡܝܩܪܐ، ܠܐ ܝܠܗ ܡܫܦܪܬܐ، ܠܐ ܝܠܗ مجاملة، إنه ܝܗܘܐ فعلا، ܝܥܢܝ، ܨܘܪ̈ܝܬܐ ܡܚܪ̈ܝܐ ܫܦܝܪ̈ܐ، صور شعرية جميلة. ܐܝܢܐ ܒܬܪ ܕܩܪܐ ܠܘܟ ܒܠܫܢܐ ܥܪܒܝܐ، ܝܥܢܝ، ܐܬܐ ܠܗ ܚܕܐ ܬܚܡܢܬܐ ܠܓܒܝ، ܠܐ ܝܠܗ ܚܕܟܡܐ ܩܪܝܒܐ ܡܢ شعر ܐܡܪܚ الومضة؟ ܝܥܢܝ الومضة ܐܝܟ ܛܘܦܣܐ، قبل أن ينهي الرسام رسم القفص، طار العصفور من اللوحة. صورة قصيرة. صورة قصيرة ܝܠܗ. ܐܡܪܝ ܠܗ ومضة، شعر الومضة. ܒܣ ܠܐ ܝܠܗ ܩܪܝܒܐ؟ ܐܢ ܚܝܪܬ ܐܠܗ ومضة ܡܘ ܐܝܬܠܗ؟ ܐܝܬܠܗ استعارات، ܐܝܬܠܗ مجاز. ܐܝܬܠܗ ܕܝܠܝܬܐ ܕܓܢܗ، خصائص ܕܓܢܗ. ܠܝܬܠܗ ܠܐ ܬܠܬܐ ܣܪ̈ܛܐ. ܐܢܐ ܦܪܝܫܐ ܝܢܐ ܒشعر الهايكو. ܐܢܐ هايكو. ܨܦܝܝ ܗܕܝܐ ܩܪܐ ܠܘܟ ܡܘܫܚܬܐ، ܠܐ ܐܡܪܢ ܠܘܩܛܐ، ܠܐ ܝܗܘܐ ܠܘܩܛܐ، مو مقاطع، وإنما قصائد، شعر الهايكو. ܒܠܫܢܢ ܕܣܘܪܬ، ܣܘܪܝܝܐ ܘܒܠܫܢܐ ܥܪܒܝܐ. ܘܐܢܐ ܚܙܝܢ ܚܕ ܟܬܒܐ ܟܘܢܫ ܡܘܫܚܬܐ ܝܠܗ ܠܐܟܐ ܠܢܕܐ، ܠܝܬ ܠܘܟ، ܠܐ ܝܢܐ ܛܒܝܥܐ ܓܘ ܚܕ ܟܬܒܐ، ܓܘ ܚܕ ܟܘܢܫ ܡܘܫܚܬܐ، ܡܛܥܡܐ ܫܦܝܪ ܐܢ ܡܢܗܪܬ ܐܒܘ ܕܝܗ. ܐܝܬ ܠܝ، ܐܢܐ ܟܘܢܫ ܟܬܒܐ ܩܕܡܝܬܐ ܕܩܪܘܝܐ ܝܥܢܝ. ܟܘܢܫ ܡܘܫܚܬܐ ܛܒܝܥܐ ܐܝܬ ܠܝ، ܘܝܠܗ ܐܗܐ. ܫܡܗ ܗܪܡܘܢܝܟܐ. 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 ܪܒܐ ܨܦܝܝ. ܗܪܡܘܢܝܟܐ، هايكو. ܘܐܗܐ ܝܠܗ ܣܘܪܬ ܘعربي، ܚܕ قسم ܡܢܗ ܝܠܗ ܣܘܪܬ، ܩܕ ܝܕܥܝ ܩܪܘܝܐ ܕܝܢ، ܝܠܗ ܣܘܪܬ ܡܢ ܡܫܪܐ، ܐܢ ܠܐܟܐ، ܐܢ ܟܠܗ ܣܘܪܬ ܝܠܗ. ܝܥܢܝ ܣܗܡܐ ܩܕܡܝܐ ܐܡܪܚ ܝܠܗ ܣܗܡܐ ܩܕܡܝܐ ܝܠܗ ܣܘܪܬ. ܣܗܡܐ ܩܕܡܝܐ ܝܠܗ ܣܘܪܬ. ܣܗܡܐ ܬܪܝܢܐ ܝܠܗ ܒܥܪܒܝܐ. ܐܦ ܐܢ ܟܬܝܒܐ ܫܪܝܚܐ ܠܗ ܕܐܟܝ ܝܠܗ هايكو. ܡܘܢܗܪܐ ܕܓܘܗ. ܘܬܫܥܝܬܐ ܕܗܝܟܘ. ܘܦܪܝܣܐ ܝܠܗ ܐܘܐ ܟܬܒܐ ܓܘ ܡܨܥܕ ܥܡܢ ܐܢ ܓܘ ܐܘܣܬܪܠܝܐ ܝܢ ܓܘ ܐܬܪܐ ܦܪܝܣܐ ܝܠܗ ܐܝܬ ܐܦ ܠܐܟܐ، ܐܦ ܠܐܟܐ ܐܝܬܠܢ ܐܨܚܝܬܐ، ܡܘܡܛܢ ܐܨܚܝܬܐ. ܐܦ ܠܐܟܐ، ܘܐܝܬܠܢ ܐܘܐ ܓܘ ܐܘܣܬܪܠܝܐ ܝܠܗ ܛܒܝܥܐ. ܒܣ ܡܫܘܕܪܐ ܝܢܐ ܐܨܚܝܬܐ ܠܐܟܐ. ܐܗܐ ܝܠܗ ܣܘܪܬ ܘعربي. ܘܟܬܒܐ ܩܕܡܝܐ ܝܠܗ ܒܣܘܪܬ، ܗܐ؟ ܗܝܟܘ. ܪܒܐ ܨܦܝܝ. ܓܘ ܗܝܟܘ ܗܝܟ ܠܝܬܠܢ ܟܬܒܐ ܐܠܐ ܐܗܐ. ܪܒܐ ܨܦܝܝ. ܐܘ ܚܘܕܝܐ ܝܠܗ الوحيد. ܣܘܪܬ ܡܚܪܐ ܕܗܝܟܘ. ܘܐܝܬܠܝ ܬܠܬܐ ܛܒܝܥܐ، ܬܠܬܐ، ܠܐ ܝܠܗ ܛܒܝܥܐ، ܝܠܗ إلكترونية. ܡܫܘܕܪܐ ܝܠܗ ܡܢ نادي الهايكو العربي. أستاذ محمود الرجبي، ܐܘܢ ܡܫܘܕܪܝ، ܐܘܢ ܥܒܝܕܝ ܗܘܐ ܠܗ، ܦܪܝܣܝ ܗܘܐ ܠܗ. ܘܝܠܗ ܟܬܝܒܐ، ܐܘܢ ܝܠܗ ܟܬܝܒܐ ܐܠܝܗܝ ܐܟܐ، ܝܥܢܝ ܟܬܝܒܐ تقديم القصائد ܕܝܝ، ܘܐܝܬ ܚܕ ܐܚܪܢܐ ܟܬܝܒܐ ܗܪ ܠܐܟܐ القصائد ܕܝܝ ܟܬܝܒܐ بعربي، ܝܠܗ ܡܨܪܝܐ، ܝܠܗ ܚܒܪܐ ܝܕܝܕܐ، ܘܒܕܘܙܘܬܐ ܪܒܐ ܦܬܠܚ ܠܗ ܩܕ ܡܡܛܐ ܗܘܐ ܚܕ ܡܢܕܝ ܨܦܝܝ ܩܐ ܕܝܝ، ܝܠܗ حسام، ܚܕ، ܒܣ ܒܐܡܪܢܘܟ ܫܡܗ ܡܣܒܒ ܐܝܬ ܚܕ ܓܗܐ ܡܢ ܫܡܢ̈ܐ ܪܒܐ ܕܐܝܬܢ ܒܝܕ. ܪܒܝ، ܫܡܢ̈ܐ ܝܦܢܝ̈ܐ ܕܒܝܩܘ ܡܢ ܠܒܘܟ، ܝܥܢܝ ܠܐ ܝܠܗ، ܠܐ ܝܠܗ. محمود الرجبي ܝܠܗ ܟܬܝܒܐ. ܐܦ ܚܕ ܫܡܐ ܡܢ ܕܐܢܝ ܫܡܢ̈ܐ ܕܩܡ ܐܡܪܬ ܠܗ ܒܫܘܪܝܐ. ܗܐ. ܘܡܨܪܝܐ ܝܠܗ حسني التهامي. حسني التهامي ܐܦ ܗܘ ܟܬܝܒܐ ܝܠܗ ܠܕܐܗܐ ܟܬܒܐ. ܪܒܐ ܨܦܝܝ. ܐܝܓܗ ܐܝܬܠܝ ܓܘܗ عربي ܘܣܘܪܬ. ܐܢܐ ܗܕܝܐ ܒܥܝܢ ܚܕ ܡܢܕܝ ܡܢ ܡܝܩܪܘܬܘܟ. ܐܘܐ ܟܘܢܫ ܡܘܫܚܬܐ ܗܪ ܫܒܘܩ ܠܗ ܩܡ ܐܝܕܘܟ. ܡܨܚ ܒܬܪ ܚܕܟܡܐ ܛܠܒܚ ܡܫܡܥܬ ܠܢ ܡܢܗ. ܪܒܐ ܨܦܝܝ ܪܒܝ. ܐܝܬܢ ܚܕ ܡܠܘܐܐ، ܚܕ ܢܘܩܙܐ ܐܚܪܢܐ، ܚܕ ܣܪܐ، محور ܐܚܪܢܐ، ܒܥܝܢ ܟܠܢ ܟܣܠܗ ܟܕ ܡܝܩܪܘܬܘܟ ܝܘܬ ܡܚܘܪܐ. ܠܐ ܝܘܬ ܪܓܫܐ، ܠܐ ܝܘܬ ܣܙܓܘܪܐ ܥܡܝ ܒܗܘܝܐ تتفق إنه ܒܐܢܝ ܫܢ̈ܐ ܐܚܪ̈ܝܐ ܙܝܕ ܠܗ ܡܢܝܢܐ ܕܡܚܘܪ̈ܐ ܝܢ ܐܢܝ ܕܐܡܪܝ ܐܚܢܢ ܝܘܚ ܡܚܘܪ̈ܐ ܝܢ ܡܫܘܬܦܝ ܓܘ ܚܕܟܡܐ ܥܕܥܐܕ̈ܐ ܝܢ ܪܡܫܐ ܐܝܟ ܡܚܘܪ̈ܐ ܘܐܦ، ܝܥܢܝ ܐܦ ܐܝܟ ܟܬܘܒ̈ܐ، ܐܝܟ ܝܘܕܥܝ̈ܐ، ܟܕ ܥܡ ܐܝܩܪܢ ܩܐ ܟܠ ܚܕ ܕܐܝܬ ܠܗ ܡܨܝܬܐ، ܠܐ ܗܘܝ ܚܕܟܡܐ ܓܗ̈ܐ ܕܗܘ ܫܘܝܐ. ܐܪܐ ܗܠ ܐܘܐ ܡܢܕܝ، ܝܥܢܝ ܝܠܗ ܒܣܒܒ ܡܢܕܝ ܩܕܡܝܐ ܐܡܪܚ ܒܥܪܒܝܐ تنفيس، ܝܥܢܝ محاولة تنفيس عن ما في داخل الشخص، ܝܢ ܝܠܗ ܣܒܒ ܐܕܝܘܡ ܝܘܡܐ ܠܝܬ ܦܝܫܐ ܗܝ ܚܝܪܘܬܐ، ܗܝ رقابة علمية أقصد، لا الرقابة القمعية، العلمية، ܠܫܢܐ، فحص، ܚܙܝܐ، ܝܢ ܝܠܗ ܒܣܒܒ، ܝܥܢܝ، ܦܪܣܬܐ ܕܡܨܥܝܐ ܕsocial media ܩܡܘܕܝ ܝܠܗ ܟܠ ܡܢܕܝ ܦܫܝܛܐ. ܗܠ ܥܕܢܐ ܚܕܟܡܐ ܦܩܕ. ܡܢܕܝ ܩܕܡܝܐ، نقد ܝܠܗ ܪܒܐ مهم، ܪܒܐ ܐܢܢܩܝܐ، ܐܢܢܩܝܐ. نقد ܝܠܗ ܒܘܚܢܐ ܝܠܗ؟ ܒܘܚܢܐ. ܒܘܚܢܐ. ܝܠܗ ܪܒܐ ܐܢܢܩܝܐ. نقد ܠܝܬܠܢ. ܡܢܕܝ ܩܕܡܝܐ ܐܘ نقد ܠܝܬܠܢ. ܠܡܚܪܐ ܕܗܝܟܘ ܠܝܬܠܢ نقد. ܚܕ ܡܢܕܝ ܡܢܝܗܝ. ܡܢܕܝ ܬܪܝ، ܡܢ ܩܕܡ ܗܕܝܐ ܐܡܪܝ، ܐܢܐ ܟܬܒܢ ܗܘܐ ܚܕ ܝܘܡܐ ܡܢ ܡܢܕܝ ܕܚܫܒܢ ܗܘܐ ܝܠܗ، ܠܐ ܝܠܗ؟ ܒܣܝܡܐ ܘܚܝܠܢܐ. ܐܢ ܦܠܛܢ ܗܘܐ ܡܢ ܓܘܝܬܝ، مراهقة، دور المراهقة، ܐܢ ܦܠܛܢ ܗܘܐ ܡܢ ܓܘܝܬܝ، ܟܬܘ، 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 ܟܬܘ. تنفيس. تنفيس. ܐܗܐ ܝܠܗ تنفيس. ܒܣ ܟܡܐ ܝܗܘܐ ܡܚܪܐ، ܟܡܐ ܝܗܘܐ ܡܫܘܚܬܐ. ܠܐ ܝܗܘܐ ܚܝܠܢܐ. ܗܕܟܐ ܡܒܝܢܐ. ܐܡܪ ܗܘܐ ܠܘܟ ܓܘ ܣܗܡܐ ܩܕܡܝܐ ܫܚܒܝܛ، ܐܡܪ ܗܘܐ ܠܘܟ. ܠܐ ܝܠܗ، ܠܐ ܝܠܗ. ܗܕܟܐ ܡܒܝܢܐ، ܠܐ ܝܠܗ ܡܒܝܢܬ ܠܗ ܘܒܣ ܟܬܒܬ ܠܗ. ممكن ܟܬܘܬ ومضة، ܐܝܟ ܕܐܡܪܘܟ ܐܕܝܐ، ܪܒܐ ܨܦܝܝ ܣܘܕܢܬܐ ܝܠܗ. ܒܣ ܟܡܐ ܝܠܗ مستوى ܕܝܗ ܩܕ ܡܛܝܐ ܠܡܚܪܐ، ܩܕ ܟܬܒܬ ܠܗ ܘܦܪܣܬ ܠܗ، ܘܗܘܝ نقاد ܟܬܒܝ ܐܠܗ. ܐܢ ܕܪܚ ܠܕܐܗܐ ܡܢܕܝ، ܒܐܡܪܚ نقد ܝܠܗ ܐܢܢܩܝܐ، ܠܐ ܝܠܗ؟ ܗܕܟ ܝܠܗ. ܡܢܕܝ ܝܠܗ تقويم، ܐܢ ܠܐ ܗܘܐ نقد، ܠܐ ܗܘܐ تطور ܓܘ ܕܗܘ مجال. ܕܘܙ. ܡܢܕܝ ܐܚܪܢܐ، ܐܢܐ ܦܪ̈ܣܝܬܐ ܚܕܬܐ ܕܝܠܗ ܓܘ Facebook، ܓܘ ܕܘܟܢ̈ܐ ܐܚܪ̈ܢܐ، ܐܢܐ ܟܠ ܒܥܝ ܒܟܬܒ. ܐܦ ܐܢܐ ܗܕܟ ܡܫܘܪܐ ܠܝ. ܝܥܢܝ ܒܝܕ ܡܫܘܚܬܐ ܕܗܝܟܘ، ܐܦ ܐܢܐ ܗܕܟ ܡܫܘܪܐ ܠܝ. ܡܫܘܪܐ ܠܝ ܟܬܒܢ ܚܙܢ ܡܘܕܝ ܝܠܗ ܐܝܐ. ܗܠ تقييم ܗܘܐ ܠܗ ܡܢ ܥܪܒܝܐ، ܐܡܝܪܗ، okay، ܡܪܚܫ، ܐܗܐ ܝܠܗ ܨܦܝܝ، ܐܗܐ ܝܠܗ ܨܦܝܝ، ܐܗܐ ܝܠܗ ܨܦܝܝ. ܩܡ ܠܝ ܩܪܝܐ ܠܗܝܟܘ، ܚܪܬܐ ܡܛܐ ܠܝ ܡܘܕܝ ܝܠܗ. ܒܣ ܐܢ ܐܡܪܚ ܦܪܣܐ ܪܒܐ ܝܠܗ، ܦܪܣܐ ܪܒܐ ܝܠܗ. ܟܠ ܒܥܝ ܒܟܬܒ. ܝܥܢܝ ܚܕ ܡܢ ܢܘܩܙ̈ܐ ܛܒ̈ܐ ܓܘ ܡܨܥܬ، ܐܡܪܚ، ܐܡܝܢܘܬܐ ܟܢܘܫܝܬܐ، تواصل اجتماعي، social media، ܝܠܗ ܣܢܝܘܬܐ ܘܝܠܗ ܓܠܕܘܬܐ ܕܡܛܝܬܐ ܘܦܪܣܬܐ ܪܒܐ. ܐܝܢܐ ܚܕܟܡܐ ܓܗ̈ܐ ܒܪܝܢܬܐ ܝܠܗ ܕܗܘܝ ܥܠ ܚܘܫܒܢܐ ܕܫܘܝܐ، على حساب المستوى. ܗܐ، على حساب المستوى ܕܘܙ. ܒܣ ܡܢܝ ܡܩܝܡ ܠܘܟ؟ ܓܪܓ ܗܘܐ ܠܢ ܒܚܢܢ̈ܐ، نقاد. ܐܝܟܐ ܒܐܙܚ؟ ܪܒܐ ܣܙܓܘܪܐ ܡܢ ܕܐܘܐ ܢܘܩܙܐ ܡܢ ܡܝܩܪܘܬܘܟ. ܗܐ. ܐܝܟܐ ܒܐܙܚ؟ ܒܐܙܚ ܠܕܘܟܢ̈ܐ ܕܝܠܗܝ ܚܫܒܚ ܐܢܐ ܟܬܒ̈ܐ ܪܒܐ ܝܠܗ. ܠܐ ܝܠܗ ܐܝܟ سامح درويش ܘܐܝܟ ܐܚܪ̈ܢܐ، ܐܝܟ ديمتري فغرينوس، ܐܝܟ محمود الرجبي، ܐܝܟ حسني التهامي، ܐܢܐ ܟܠܗ ܐܝܬܠܗܝ ܦܬܘܬ̈ܐ ܓܘ Facebook. ܐܝܓܗ ܕܐܙܠܢ ܡܩܕܡܢ ܡܫܘܚܬܐ ܕܝܝ ܘܦܪܣܝ ܠܗ ܐܢܝ، ܡܥܢܝܘ ܡܕܡ ܦܪܝܣܐ ܠܗܝ ܝܕܥܝ ܝܠܗ ܚܕ ܡܢܕܝ. ܐܦܢ ܗܘܝ ܚܕܟܡܐ ܡܢܝܗܝ ܒܣ تشجيع ܝܥܒܕܝ، ܡܫܪܝܬܐ، ܩܐ ܕܝܢ تشجيع، ܒܣ ܝܙܝܦܝ ܠܗ ܐܢܫܐ ܩܕ ܐܙܠ، ܒܣ ܚܪܬܐ ܡܛܬ ܠܕܐܢܝ ܕܠܐ ܩܒܠܝ ܠܗ ܐܠܐ ܗܘܝܐ ܡܫܘܚܬܐ. ܗܕܟ ܝܠܗ. ܐܝܓܗ ܗܕܟܐ ܝܠܗ ܚܕܪܬܐ ܒܬܪ ܐܝܡܝ ܝܠܗ ܨܦܝܝ، ܐܝܡܝ ܝܠܗ ܨܦܝܝ، ܐܝܡܝ ܝܠܗ ܡܛܝܐ، ܐܝܡܝ ܝܠܗ ܡܛܝܐ. ܟܠ ܚܕ ܡܨܐ ܓܢܗ ܡܢ ܟܬܒܝ ܐܙܠ ܦܪܣ ܠܗ ܒܚܕ ܕܘܟܬܐ ܐܚܪܬܐ، ܒܣ ܐܢ ܠܐ ܝܕܥܢ ܒܝܗ ܡܘ ܟܐ. ܨܦܝܝ، ܡܚܘܪܢ ܡܝܩܪܐ ܣܪܗܕ ܗܘܙܝܐ، ܩܕܡ ܕܕܥܪܚ ܚܕܐ ܓܗܐ ܐܚܪܬܐ ܠܩܪܝܬܐ ܡܢ ܕܐܗܐ ܟܘܢܫ ܡܘܫܚܬܐ، ܚܕ ܢܘܩܙܐ ܐܚܪܢܐ ܒܥܝܢ ܟܠܢ ܓܒܗ ܒܫܪܪܐ، ܐܢܐ ܠܐ ܡܨܢ ܪܒܐ ܡܛܝܡܢ ܠܗ. ܡܠܘܐܐ ܕܡܬܪܓܡܬܐ. ܬܪܓܡܬܐ ܕܣܦܪܘܬܐ، ترجمة ܕܡܚܪܐ. ترجمة الأدب، ترجمة الشعر. ܐܢ، ܗܐ، ܐܢܐ ܒܝܕܥܝܐ ܝܘܢ ܐܝܬܠܗ ܚܕܐ ܐܢܢܩܝܘܬܐ، ܚܕܐ أهمية ܩܕ ܡܚܙܚ ܡܪܕܘܬܢ، ܡܚܙܚ ܣܦܪܘܬܢ ܩܐ ܫܒܒܢ، ܩܐ ܥܡܐ ܐܚܪܢܐ. ܐܝܐ ܪܒܐ ܫܪܪܐ ܝܠܗ. ܐܝܢܐ ܗܪ ܕܗܝ ܥܕܢܐ، ܝܥܢܝ ܠܐ ܝܠܗ ܪܒܐ ܥܣܩܐ ترجمة ܕܡܚܪܐ؟ ܝܥܢܝ ܐܢܐ ܠܐܟܐ ܕܐ ܐܬܪܓܡ مشاعر. هل من الممكن ترجمة المشاعر؟ ܝܥܢܝ ܐܢ ܗܘܐ ܚܕ ܡܠܘܐܐ ܝܘܠܦܢܝܐ، مادة علمية، ܗܕܐ ܐܡܪܚ، 1 plus 1 equal 2. Okay، ܒܬܪܓܡܢ ܠܗ ܩܐܠܘܟ ܚܕ ܝܬܪ ܚܕ ܫܘܐ ܬܪܝ. ܫܘܚܠܦ ܠܗ ܡܥܢܝܐ ܕܝܗ؟ ܗܡ ܕܐܟܝ ܓܘ ܡܚܪܐ ܘܓܘ ܣܦܪܘܬܐ ܝܘܬ ܥܡ ܬܪܓܡܬܐ، ܫܒܘܩ ܡܢ إنه ܩܐ ܡܡܛܝܬܐ ܕܣܦܪܘܬܢ ܩܐ ܐܢܫ̈ܐ ܐܚܪ̈ܢܐ؟ ܝܘܢ ܥܡ ܬܪܓܡܬܐ ܡܢ ܚܕ ܦܨܠܐ ܒܣ. ܡܢ ܕܐܝܢܝ ܓܒܐ؟ ܡܢ ܚܕ ܓܒܐ. ܐܝܢܝ ܓܒܐ ܝܠܗ؟ ܝܠܗ ܐܢܐ ܥܒܪܢ ܓܘ ܕܐܗܐ ܕܘܟܬܐ ܕܝܠܗ ܐܗܐ ܒܪܢܫܐ ܟܬܝܒ ܠܗ، ܐܗܐ ܡܚܘܪܐ ܟܬܝܒ ܠܗ، ܐܗܐ ܣܦܪܐ ܟܬܝܒ ܠܗ. ܕܐܟܝ؟ ܕܐܟܝ ܚܕܟܡܐ ܗܕܝܐ ܒܕܪܢ، ܗܕܝܐ ܒܕܪܢ ܥܠ ܕܝܡܝܬܪܝ ܦܓܪܝܢܘܣ. ܚܝܘܬܐ ܝܠܗ ܚܝܐ ܓܘ ܕܐܢܝ ܐܢܫ̈ܐ. ܚܕ ܡܢܗܪܬܐ ܒܘܬ ܕܐܘܐ ܫܡܐ ܡܢܝ ܝܠܗ؟ ܐܘܐ ܐܢܫܐ ܝܠܗ ܚܕ ܡܬܪܓܡܢܐ ܕܝܦܢܝܐ ܠܥܪܒܝ، ܕܥܪܒܝ ܠܝܦܢܝܐ، ܐܝܬܠܗ ܠܫܢ̈ܐ ܐܚܪ̈ܢܐ، ܐܝܬܠܗ ܦܪܢܣܝܐ، ܬܪܓܡܢܐ ܝܠܗ. ܬܪܓܡܢܐ ܝܠܗ. ܐܗܐ ܐܢܫܐ ܝܠܗ ܚܝܐ ܓܘ ܕܐܗܐ ܕܘܟܬܐ. ܚܝܐ ܓܘ ܝܦܢ. ܝܠܗ ܫܩܠܐ ܘܝܗܒܠܐ ܡܢ ܝܦܢܝ̈ܐ. ܐܝܓܗ ܕܝܗܒܬ ܘܫܩܠܬ ܡܢ ܚܕ ܐܚܪܢܐ، ܗܕܝܐ ܐܢܬ ܒܚܝܐ ܝܘܬ ܓܘ ܐܗܐ ܐܬܪܐ. ܐܢܬ ܐܘܐ ܐܬܪܘܟ ܝܠܗ. ܐܝܓܗ ܕܚܕ ܐܚܪܢܐ ܐܬܐ، ܒܥܐ ܚܙܐ ܣܦܪܝܘܬܘܟ، ܐܢܬ ܓܪܓ ܚܝܐ ܡܢܘܟ. ܩܕ ܝܕܥ ܐܢܬ ܡܘܕܝ ܝܠܗ ܡܪܕܘܬܐ ܕܝܘܟ. ܩܕ ܝܕܥ ܡܘܕܝ ܝܠܗ تقاليد وعادات ܕܝܘܟ. ܐܘܐ ܝܠܗ ܫܪܪܐ. ܚܪܬܐ ܡܛܐ ܒܐܡܪ ܐܢܐ ܡܨܢ ܟܬܒܢ ܐܗܐ ܟܬܒܬܐ ܕܟܬܒ ܠܗ ܪܒܝ ܡܢ ܕܐܟܝ. ܐܗܐ ܝܠܗ ܫܪܪܐ ܕܒܥܝܢ ܡܛܢ ܗܘܐ ܐܠܗ. ܒܥܝܬ ܩܕ ܗܘܬ ܬܪܓܡܢܐ ܠܐ ܐܚܟܝ ܣܢܝܩܬܐ ܝܠܗ ܕܝܕܥܬ ܠܫܢܐ، ܠܐ ܝܠܗ ܐܠܐ ܐܦ ܣܢܝܩܬܐ ܝܠܗ ܕܣܦܪܘܬܐ ܘܡܪܕܘܬܐ ܘܥܝܕ̈ܐ، عادات ܕܗܘ ܥܡܐ. ܠܐ ܝܠܗ علمية، ܐܙ ܕܐܟܝ ܕܐܡܪܘܟ ܚܕ ܠܚܕ ܦܝܫܝ ܬܪܝ، ܬܪܝ ܦܝܫܝ ܐܪܒܥܐ. ܟܠ ܐܢܫܐ ܡܨܝ ܥܒܕ ܠܗ. ܐܗܐ ܡܢܕܝ ܐܢܢܩܝܐ ܝܠܗ ܪܒܐ ܓܘ ܗܝܟܘ. ܡܣܒܒ ܗܝܟܘ ܝܠܗ ܓܕܝܡܐ، ܝܠܗ مكثف إلى درجة ܐܢ ܠܐ ܡܨܬ ܡܬܒܬ ܚܕ ܬܢܝܬܐ ܐܚܪܬܐ ܒܕܘܟܬܐ ܕܗܝ ܐܚܪܬܐ، ܒܕܘܟܬܐ ܕܚܕ. ܘܐܝܓܗ ܕܡܡܛܬ ܪܘܚܢܐܝܬ ܕܐܗܐ ܡܫܘܚܬܐ، ܐܝܟܐ ܓܪܓ ܗܘܬ ܡܢܗ. ܓܪܓ ܝܕܥܬ ܕܐܟܝ ܝܠܗ. ܪܒܐ ܫܪܪܐ. ܐܝܓܗ ܕܟܬܒ ܚܕ ܟܬܘܒܐ ܝܦܢܝܐ ܒܣ ܕܐܡܪܢܘܟ ܣܬܘܐ ܕܝܗܝ ܘܣܬܘܐ ܕܝܢ ܐܚܢܢ، ممكن ܗܘܐ ܣܬܘܐ ܕܝܗܝ ܟܪܝܐ ܘܠܐ ܪܒܐ ܩܪܝܪܐ، ܐܘ ܪܒܐ ܩܪܝܪܐ. ܐܘ ܐܡܪܚ بالعكس ܝܥܢܝ. ܐܢ ܐܝܬܠܗ ܚܕܟܡܐ ܦܨܠܐ ܕܘܪܕܐ، ܐܚܢܢ ܠܝܬܠܢ. ܐܢ ܐܡܪܚ ܦܨܠܐ، ܐܢܐ ܐܡܪܢ ܝܣܡܝܢ، ܐܢ ܐܡܪܢ ܚܕ ܒܘܟܝܢܐ، ܒܠܟܐ ܗܘ ܠܐ ܝܕܥ ܒܘܟܝܢܐ ܡܘܕܝ ܝܠܗ. ܐܢ ܠܐ ܚܝܐ ܡܢܝ، ܝܕܥ ܒܘܟܝܢܐ ܕܐܟܝ ܝܠܗ، ܩܕ ܝܗܒܠ ܪܘܚܐ، ܩܕ ܝܗܒܠ ܪܘܚܐ. ܘܐܝܡܢ ܝܒܪܐ ܐܗܐ، ممكن ܒܪܐ ܒܚܕ ܝܘܡܐ ܘܡܐܬ ܐܘܐ ܒܘܟܝܢܐ، ܠܐ ܝܠܗ؟ ܗܕܟ ܝܠܗ. ܐܢܝ ܐܝܬܠܗ ܗܕܟܐ ܘܪܕܐ، ܒܠܟܐ ܐܚܢܢ ܐܝܬܠܢ ܗܕܟܐ ܘܪܕܐ، ܒܣ ܒܠܟܐ ܝܠܗ ܚܕ ܫܡܐ ܐܚܪܢܐ. ܩܕ ܝܕܥܢ ܐܗܐ ܗܝܟܘ ܝܠܗ ܒܪܝܐ ܡܢ ܕܐܗܐ ܕܘܟܬܐ، ܘܝܠܗ ܪܘܚܐ ܓܘܗ، ܝܠܗ ܡܥܢܝܘܗ ܪܒܐ ܥܡܘܩܐ، ܡܥܢܝܐ ܥܡܘܩܐ ܝܠܗ ܐܢܢܩܝܘܬܐ. ܪܒܐ ܨܦܝܝ. ܐܢܢܩܝܐ. ܒܕܐܗܐ ܡܢܕܝ ܒܝܕܥܢ ܐܗܐ ܡܬܘܪܓܡ ܠܗ ܕܘܙ ܗܝܟܘ. ܡܢܗܪܬܐ ܛܒܬܐ ܝܗܘܐ ܘܫܪܝܪܬܐ ܝܗܘܐ ܘܣܙܓܘܪܐ ܝܘܢ ܥܡܗ، ܐܦ ܠܐܟܐ ܠܐ ܝܘܢ ܡܫܦܘܪܐ. ܡܚܘܪܢ ܡܝܩܪܐ، ܥܙܙܚ ܠܗ ܐܗܐ ܡܢܗܪܬܐ، ܥܙܙܚ ܠܗ، ܢܥܙܙܗ ܝܠܗ ܣܘܪܬ، ܒܚܕܟܡܐ ܩܪܝܬܐ ܐܚܪܢܐ ܐܢ ܠܐ ܗܘܝܐ ܙܚܡܬ، ܓܘ ܠܫܢܐ ܕܡܚܘܒܐ ܝܘܬ ܘܡܢ ܕܐܘܐ ܒܘܠܫܢ ܡܚܘܒܐ ܝܘܢ. ܡܨܢ ܐܡܪܢܘܟ ܚܕܟܡܐ، ܐܚܪܢܐ ܗܘܝ ܒܣܘܪܬ ܡܛܘܡܐ ܫܦܝܪ. ܒܐܡܪܢܘܟ ܚܕܟܡܐ ܗܘܠܝ ܡܬܘܪܓܡܐ ܠܗܝ ܠܣܘܪܬ. ܡܢ ܐܝܡܐ ܠܫܢܐ؟ ܕܡܬܣܘ ܒܫܘ، ܡܢ ܥܪܒܝ. ܡܢ ܥܪܒܝ. ܡܢ ܥܪܒܝ. ܡܢ ܥܪܒܝ ܫܩܝܠܝ ܠܝ. ܒܣ ܩܪܝܢ ܠܗ ܒܐܢܓܠܝܙܝ ܩܕ ܝܕܥܢ ܗܘܐ ܕܐܟܝ ܝܠܗ. ܪܒܐ ܨܦܝܝ. ܝܥܢܝ ܩܪܝܢ ܠܗ ܒܥܪܒܝ ܐܢܓܠܝܙܝ ܘܚܪܬܐ ܡܬܘܪܓܡܢ ܠܗ ܣܘܪܬ. ܠܦܘܬ ܕܗܝ ܡܢܗܪܬܐ ܬܘܬ ܡܢܗܘܪ ܠܗ ܩܡ ܥܕܢܐ ܩܕ ܗܘܬ، ܝܥܢܝ، تحتوي كل المعاني ܩܕ ܡܨܬ ܬܪܓܡܬ. ܝܥܢܝ، ܗܐ، ܩܕ ܟܡܐ ܕܗܘܢ ܡܨܐ ܠܝ ܡܬܘܪܓܡ ܠܝ. ܐܢܐ ܕܡܬܣܘ ܒܫܘ، ܐܕܝܠܗ ܗܘܝܐ ܐܡܪܢ ܐܘܢ ܒܪܝܢܐ ܕܗܝܟܘ ܝܠܗ. ܚܕ ܡܢܝܗܝ ܐܡܪ: ܓܘ ܠܒܫܬܝ ܚܕܬܐ، ܐܝܐ ܩܕܡܬܐ، ܚܕ ܦܪܨܘܦܐ ܐܚܪܢܐ. ܐܗܐ. ܚܕ ܦܪܨܘܦܐ ܐܚܪܢܐ. ܗܪ ܓܘ ܕܗܘ ܟܬܒܐ ܟܬܝܒܐ، ܟܠ ܚܕ ܡܢܝܗܝ ܬܪܝ ܬܪܝ، ܘܡܬܘܪܓܡܢ ܠܗ. ܝܘܡܐ ܣܬܘܝܐ. ܪܫ ܣܘܣܝ ܛܠܢܝܬܐ ܓܠܝܕܬܐ. ܛܠܢܝܬܐ، ܒܣ ܓܠܝܕܬܐ. الظل متجمد. ܒܐܬܢ ܠܡܣܐܘܟܐ ܫܝܟܝ، ܐܘ ܕܐܡܪܢ ܩܐ ܕܝܗ ܝܠܗ ܡܛܘܪܢܐ، ܒ1867 ܗܠ 1902 ܒܪܝܐ. ܝܥܢܝ ܗܘܝܐ ܘܡܝܬ. ܒܬܪ ܩܛܠܬܐ ܕܙܩܪܩ ܥܒܕܐ، ܟܡܐ ܝܪܫܢ ܒܠܚܘܕܝܘܬܐ ܓܘ ܩܪܬܐ ܕܠܝܠܐ. ܚܠܦ ܚܘܒܐ ܘܣܢܝܘܬܐ، ܡܚܢ ܠܕܕܘܐ ܘܥܒܕܢ ܠܗ ܕܫܢܐ ܠܫܟܘܢܐ. ܣܗܡܐ ܙܘܕܐ ܪܒܝ ܡܝܩܪܐ، ܦܬܓܡܐ ܐܚܪܝܐ ܦܝܫܐ ܝܠܗ ܐܘܢ ܬܡܡܢܐ ܝܢ ܡܚܙܝܢܐ ܕܣܘܟܠܐ ܕܡܥܢܐ. ܗܐ، ܗܐ، ܗܐ. ܗܕܟܐ ܗܘܝܐ. ܩܕ ܗܘܐ ܚܕ ܡܢܕܝ، ܠܐ ܒܣ ܣܘܕܢܐ ܝܠܗ، ܗܘܐ ܠܗ ܡܫܪܝܬܐ ܝܐܡܪܬ ܡܘܕܝ ܝܠܗ موضوع، ܚܪܬܐ ܦܠܛܬ ܡܢܗ ܒܚܕ ܡܢܕܝ ܐܢܢܩܝܐ. ܐܢܐ ܕܘܙܘܬܐ ܡܛܝܚ ܠܕܩܝܩܐ ܐܚܪܝܐ، ܐܝܬ ܗܘܐ ܠܝ ܚܕ ܫܘܐܠܐ ܐܚܪܢܐ، ܐܝܢܐ ܬܚܡܘܢܐ ܗܕܝܐ ܩܐ ܓܢܝ، ܐܢ ܫܡܥܚ ܚܕܟܡܐ ܡܫܚܬ̈ܐ ܐܚܪ̈ܢܐ، ܬܐ ܗܪ ܗܘ ܫܘܐܠܐ ܠܐ ܝܠܗ ܪܒܐ ܐܢܢܩܝܐ ܩܕ ܚܬܡܚ ܒܕܝܗ. ܐܕܝ؟ ܒܐܡܪܢ ܚܕܝ ܗܡ. ܦܠܓܐ ܕܝܡܬܐ. ܦܠܓܐ ܕܝܡܬܐ. ܦܢܝܐ ܝܠܗ ܟܝܠܐ ܕܡܝܐ. ܕܝܟܐ ܣܒܐ. ܐܝܟ ܕܡܢ ܡܪܥܐ ܩܪܝܬܐ. ܫܦܝܪܐ. ܐܘ ܦܪܚܘܢܝܬܐ، ܐܘ ܦܪܚܘܢܝܬܐ، ܐܪܐ ܠܐ ܙܕܥܬ ܦܫܪܬ ܡܢ ܝܬܒܬܟ ܥܠ ܠܝܡܘܢ؟ الله. ܫܩܝܬܐ ܙܥܘܪܬܐ ܕܠܐ ܒܪܩܠܐ، ܩܠܐ ܕܒܛܐ ܬܒܪ ܗܪܗܪܐ. الله، ܪܒܐ ܫܦܝܪܬܐ. ܬܢܘܪܐ، ܬܢܘܪܐ. ܟܡܐ ܕܡܥ̈ܐ ܢܬܪܝ ܘܠܐ ܡܛܝ ܠܐܪܓܐ. ܫܦܝܪܐ. ܡܫܟܚܚ ܡܢ ܕܐܗܐ ܟܬܒܐ، ܦܚܠܬܐ ܠܐ ܝܠܗ ܩܛܥܬܐ، ܝܥܢܝ. ܡܫܟܚܚ ܡܢ ܕܐܗܐ ܟܘܢܫ ܡܘܫܚܬܐ؟ ܐܝܬܠܝ ܘܡܨܢ ܝܗܒܢܘܟ ܐܗܐ ܟܬܒܐ. ܕܫܢܐ ܩܐ ܕܝܘܟ. ܗܘܝܬ ܪܒܐ ܒܣܝܡܐ، ܪܒܐ ܒܚܕܢ ܒܝܗ. ܒܣܝܡܐ. ܩܪܝܢ ܚܕ ܡܢܕܝ ܐܚܪܢܐ ܩܕ ܚܬܡܚ. ܥܐܕܐ ܕܚܘܒܐ. ܥܐܕܐ ܕܚܘܒܐ. ܓܘ ܙܒܠܐ ܕܫܢܐ ܫܬܐ ܕܥܒܪ. ܫܦܝܪܐ ܝܠܗ، ܒܣܡܐ ܓܢܘܟ ܪܒܝ. ܒܣܝܡܐ. ܨܘܪ̈ܝܬܐ ܒܫܪܪܐ ܝܗܘܐ ܫܦܝܪ̈ܐ. ܒܣܝܡܐ. ܗܡܘܢܐ ܝܘܢ ܝܗܘܐ ܚܕܐ ܚܠܩܬܐ ܦܪܝܫܬܐ ܒܚܒܝܫܬܐ ܕܝܗ، ܒܣܘܕܐ ܕܗܘܐ ܠܗ ܓܘܗ ܘܒܚܕܝܘܬܐ، ܝܥܢܝ، حداثة، ܐܘ ܐܡܪܚ ܝܗܘܐ ܚܕ ܡܢܕܝ ܚܕܬܐ، ܐܘ ܡܚܪܐ ܕܗܝܟܘ، ܕܩܕܡ ܥܕܢܐ ܠܐ ܝܘܚ ܡܘܢܗܪܐ ܒܘܬ ܕܝܗ. ܗܘܝܬ ܪܒܐ ܒܣܝܡܐ ܣܦܪܐ ܘܡܚܘܪܐ ܡܝܩܪܐ ܣܪܗܕ ܗܘܙܝܐ، ܠܕܐܢܝ ܟܠܗ ܡܢܗܪܝܬܐ ܘܠܕܐܢܝ ܟܠܗ ܡܘܫܚܬܐ ܕܩܡ ܡܩܪܒܬ، ܘܒܫܪܪܐ ܝܗܘܐ ܪܒܐ ܫܦܝܪܐ. ܐܚܢܢ ܡܛܝܚ ܠܚܬܡܬܐ ܕܐܗܐ ܚܠܩܬܐ، ܪܝܫܢ ܠܐ ܝܘܚ ܠܐ ܐܢܐ ܘܠܐ ܚܙܝܢ̈ܢ ܣܒܝܥܐ ܡܢ ܕܐܗܐ ܡܚܪܐ ܟܕ ܝܠܗ ܚܕܬܐ، ܐܝܢܐ ܐܝܐ ܝܠܗ ܥܕܢܐ ܬܘܚܒܬܐ ܕܝܢ. ܐܢ ܡܚܘܒܬ ܚܕ ܡܡܠܠܐ ܚܬܡܬ ܠܗ ܐܗܐ ܬܦܩܬܐ. ܟܐ ܛܠܒܢ ܚܕ ܡܢܕܝ ܡܢ ܟܠܗ ܚܙܝܢ̈ܐ. ܐܢ ܡܨܝ ܡܓܪܒܝ ܟܬܒܝ. ܐܚܢܢ ܣܢܝܩܐ ܝܘܚ. ܐܝܟ ܣܘܪ̈ܝܐ ܠܝܬܠܢ ܪܒܐ ܡܚܘܪ̈ܐ ܕܗܝܟܘ. ܣܢܝܩܐ ܝܘܚ ܚܕܟܡܐ ܡܓܪܒܝ ܟܬܒܝ. ܘܡܓܪܒܝ ܟܬܒܝ ممكن ܗܘܝ ܡܚܘܪ̈ܐ ܘܠܝܕܝ ܒܓܢܝܗܝ. ܐܗܐ ܡܢܕܝ ܛܠܒܢܗ، ܘܐܢܐ ܐܝܬܠܝ ܐܝܩܪܐ ܒܝܘܟܘܢ ܟܠܘܟܘܢ. ܗܘܝܬ ܒܣܝܡܐ. ܘܐܝܬܠܝ ܐܝܩܪܐ ܒܚܙܝܢ̈ܢ ܚܒܝܒ̈ܐ، ܘܗܘܝ ܒܣܝܡ̈ܐ ܘܫܠܡܝ ܘܐܝܩܪܝ ܠܟܠܝܗܝ. ܗܘܝܬ ܪܒܐ ܒܣܝܡܐ، ܐܝܩܪܐ ܝܗܘܐ ܩܐ ܕܝܢ ܕܗܘܐ ܠܘܟ ܡܝܩܪܘܬܘܟ ܥܡܢ، ܝܗܘܐ ܒܫܪܪܐ ܦܪܣܬ ܛܒܬܐ. ܬܘܕܝ ܣܓܝ. ܒܣܝܡܐ. ܚܙܝܢ̈ܐ ܡܝܩܪ̈ܐ، ܣܒܪܢ ܝܠܗ ܕܡܩܪܘܒ ܠܢ ܚܕ ܡܢܕܝ ܚܕܬܐ، ܚܕ ܡܢܕܝ ܒܣܝܡܐ ܘܡܗܢܝܢܐ، ܩܢܐ ܠܘܟܘܢ ܡܢܗ ܝܘܬܪܢܐ ܓܘ ܕܐܗܐ ܚܠܩܬܐ ܕܝܗܘܐ ܦܪܝܫܬܐ ܩܐ ܡܚܪܐ ܕܗܝܟܘ، شعر الهايكو، ܘܡܚܘܪܐ ܡܝܩܪܐ ܣܪܗܕ ܗܘܙܝܐ. ܗܠ ܚܠܩܝܬ̈ܐ ܐܬܝܢ̈ܐ ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.